ܘܒܐܝ ܫܬܐ ܕ1908، ܐܝܢܐ ܩܕ ܢܩܝܠ ܦܛܪܝܪܟܐ ܝܥܩܘܒ ܡܐ ܚܝܢ̈ܐ ܥܠܡܢܝ̈ܐ ܠܐ ܚܝ̈ܐ ܥܠܡܝܢܝ̈ܐ، ܒܐܝ ܛܝܒܘܬܐ ܕܐܠܗܐ، ܘܒܐܝ ܚܕܐ ܡܠܬܐ ܕܐܚܐ ܣܝܐ، ܡܢܩܪܢ ܚܘܬ ܒܝܬܐ ܦܛܪܝܪܟܐ ܠܐܝ ܥܕܬܐ ܩܕܝܫܬܐ ܕܐܢܛܝܘܟܝܐ. ܘܡܝܢܐ ܩܕ ܡܬܚܐ ܠܐܝ ܪܫܢܘܬܐ ܕܐܝ ܥܕܬܐ ܕܐܢܛܝܘܟܝܐ، ܛܘܪ̈ܐ ܘܪ̈ܡܬܐ ܙܡܪ̈ܐ، ܘܒܪ̈ܝܬܐ ܡܠܝܠܬܐ ܘܛܝܡܬܐ ܥܡ ܚܕ̈ܕܐ ܦܨܝܚ̈ܐ. ܘܥܡܐ ܣܘܪܝܝܐ ܕܐܢܛܝܘܟܝܐ ܡܗܠܗܠܐ ܒܟܠܗ ܓܢܣܝܕܐ. ܘܥܡܐ ܒܪܝܟܐ ܕܡܘܨܠ ܘܥܡܐ ܕܣܘܪܝܐ. ܘܥܡܐ ܕܛܘܪ ܥܒܕܝܢ ܘܥܡܐ ܠܒܢܢܝܐ. ܘܥܡܐ ܡܝܬܪܐ ܕܐܘܪܗܝ ܘܥܡܐ ܡܪܕܝܢܝܐ. ܡܘ ܣܒܒ ܕܗܘܝܬܘ ܛܘܦܣܐ ܛܒܐ ܒܐܢܝ ܥܡܠܬܟܘ ܡܫܝܚܝ̈ܐ ܘܒܐܝ ܠܦܢܬܟܘ ܫܪܝܪ̈ܐ. ܐܘ ܛܘܦܣܐ ܕܡܪܢ ܝܫܘܥ ܡܫܝܚܐ، ܠܐ ܡܕܝܘܡܐ ܐܠܐ ܡܝܘܡܬܐ ܕܝ ܕܪܝܘܬܬܟܘ ܐܒܪܝܟܐ ܒܫܚܨܝܬܟܘ ܠܒܫܟܘ. ܘܐܕܐ ܕܐܙܝܕ ܡܕܪܐ، ܐܙܝܕ ܡܪܘܥܬܪܐ ܡܦܬܟܘ ܚܘܬ ܦܛܪܝܪܟܐ، ܘܐܒܐ ܪܘܚܢܝܐ ܠܟܠܗ ܥܡܐ ܣܘܪܝܝܐ ܕܒܘ ܥܠܡܐ ܟܠܗ. ܥܘܫܢܐ ܕܫܪܪܐ ܘܣܘܡܟܐ ܗܘܝܬܘܢ ܠܗ، ܘܥܡܘܕܐ ܕܠܟܡܝ ܚܪܟ ܠܟܠܗ ܥܐܕܬܐ ܘܕܝܪܬܐ. ܗܬܘ ܣܡ ܬܒܬܟܘ ܐܝ ܗܝܡܢܘܬܐ ܬܪܝܨܬܐ ܒܥܕܬܝܕܢ ܒܘܣܬܐ ܕܝ ܡܠܦܢܘܬܬܟܘ، ܗܝ ܕܟܚܙܝܢܐ ܠܗ ܒܟܪܘܙܘܬܬܟܘ ܬܡܝܗܬܐ. ܘܠܟܠܗ ܥܡܐ ܟܡܫܓܥܝܬܘ ܘܟܡܠܦܝܬܘ ܠܐܝ ܗܝܡܢܘܬܐ ܒܐܢ ܡܠܬܟܘ ܐܚܠܝܡܬܐ، ܝܐ ܟܘܡܪܢ ܩܕܝܫܐ. ܘܒܐܝ ܝܘܡܬܐ ܐܢܝ، ܐܘ ܚܘܒܬܟܘ ܐܒܗܝܐ ܙܪܥܟܘ ܒܟܠܗ ܗܕܡ̈ܐ ܕܝ ܥܕܬܐ ܣܘܪܝܝܬܐ. ܒܦܗܡܬܟܘ، ܒܡܟܝܟܘܬܬܟܘ ܐܝ ܪܒܬܐ، ܘܒܗܢܬܟܘ ܪܒܝܚܐ، ܟܡܚܠܨܝܬܘ ܐܝ ܥܕܬܐ ܡܦܘܠܓܐ ܕܢܫ̈ܐ ܒܥܝܪܐ ܕܒܒ̈ܐ، ܘܡܩܒܠܬܐ ܩܝܡܝܬܘ ܒܦܟܪ ܕܐܠܗܐ. ܘܠܐܝ ܡܪܥܝܬܐ ܕܟܡܓܢܒܐ ܡܕܒܚܐ ܛܘܦ̈ܐ، ܒܘܣܬܐ ܕܐܓܪ̈ܐ ܕܐܢ ܡܠܬܟܘ ܐܚܠܝܡܬܐ ܟܡܚܠܨܝܬܘ. ܐܠܐ ܐܕܐ ܛܠܒܝܐ، ܝܐ ܚܒܝܒ̈ܐ ܕܐܠܗܐ، ܚܠܦ ܐܗ ܗܕܡ̈ܐ ܕܝ ܥܕܬܐ ܩܕܝܫܬܐ ܕܐܢܛܝܘܟܝܐ، ܕܡܝܫܝܢܝ ܘܕܡܝܘܚܕܝ ܒܘܣܬܐ ܕܝ ܒܥܘܬܬܟܘ ܕܟܬܝܐ ܫܡܝܥܬܐ ܘܡܩܒܠܬܐ. ܘܕܚܠܨܝ ܡܚܝܠܐ ܘܡܛܠܘܒܝܐ ܕܐܢ ܢܫ̈ܐ ܕܟܬܢܐ ܡܩܒܠ ܕܐܠܗܐ، ܐܬܘ ܣܒܒ ܐܝ ܗܝܡܢܘܬܐ ܕܒܐܠܗܐ، ܐܘ ܡܪܝܡܐ ܒܐܝ ܚܟܝܡܘܬܬܟܘ ܐܝ ܡܥܠܝܬܐ، ܟܡܦܬܝܬܘ ܠܓܠܐ ܘܠܡܚܫܘܠܐ، ܕܟܡܚܢ ܥܠ ܐܝ ܣܦܝܬܐ، ܥܠ ܐܝ ܓܡܝܐ ܕܟܬܝܐ ܐܝ ܥܕܬܐ ܩܕܝܫܬܐ ܕܐܠܗܐ. ܚܕܘ ܦܛܪܝܪܟܢܐ ܢܗܝܪܐ، ܗܘܠܗ ܐܠܗܐ ܠܐܝ ܥܕܬܐ ܩܕܝܫܬܐ ܕܐܠܗܐ. ܗܘܐ ܕܗܘܝ ܣܢܝܓܪܐ ܕܐܝ ܠܦܢܐ ܬܪܝܨܐ ܘܙܟܝܐ ܒܟܠܗ ܐܒܘܢܝܕܐ. ܗܘܝ ܡܠܦܢܐ ܕܝ ܗܝܡܢܘܬܐ ܫܠܝܚܝܬܐ، ܘܡܚܪܘܢܐ ܕܗܢܟ ܕܡܓܪܒܐ ܕܡܚܪܘܝ ܠܫܘܪܐ ܥܫܝܢܐ ܕܝ ܥܕܬܐ ܩܕܝܫܬܐ ܕܐܠܗܐ. ܘܐܚܢܢ ܕܟܬܢܐ ܒܢܝ̈ܐ ܕܝ ܩܕܝܫܘܬܝܕܐ، ܕܒܝܕܬܐ ܡܢܗܪܝܢܐ ܕܡܗܠܟܝܢܐ ܠܐܝ ܩܘܒܠܬܐ، ܘܡܝܠܐ ܝܠܦܝܢܐ ܕܚܝܪܝܢܐ ܒܐܠܗܝܬܐ. ܘܥܡ ܐܢܝ ܟܠܗ ܡܝܬܪܬܐ ܕܟܬܠܗ ܡܪܢ ܦܛܪܝܪܟܐ، ܠܐ ܩܕܪ ܚܕܘ ܙܒܢܢܐ ܕܡܪܕܐ ܒܟܠܗ، ܟܕ ܐܝ ܕܪܒܐ ܡܪܢ ܝܫܘܥ ܡܫܝܚܐ ܠܐ ܩܕܪ ܕܡܪܕܐ ܢܫ̈ܐ ܟܠܗ. ܡܪܢ ܦܛܪܝܪܟܐ، ܟܕܪܐ ܕܓܪܒܐ ܟܡܓܪܒܝ ܕܡܥܩܢܟܘ، ܘܚܪ̈ܢܐ ܟܡܢܩܨܝ ܫܘܒܚܬܟܘ. ܐܠܐ ܥܡ ܐܢܝ ܟܠܗ ܕܟܬܢ ܥܠܝܟܘ، ܟܦܝܫܝܬܘ ܒܐܝ ܒܣܝܡܘܬܬܟܘ ܘܒܐܝ ܗܝܡܢܘܬܬܟܘ ܕܡܪܢ ܝܫܘܥ ܡܫܝܚܐ، ܘܕܐܝܡܐ ܥܡ ܕܘܝܕ ܡܙܡܪܢܐ ܟܡܝܬܘ: ܐܘܢܐ ܫܠܡܐ ܡܫܓܠܢܐ ܗܘܐ، ܗܢܐ ܡܩܬܠܝ ܗܘܐ ܥܡܝ. ܘܒܕܘܟܬܐ ܚܪܬܐ ܟܐܡܪ ܕܘܝܕ: ܐܘ ܡܪܝܐ ܡܥܘܢܢܝ ܕܝܐ ܠܟܙܝܢܐ، ܡܘ ܩܕܪ ܕܣܡܠܝ ܐܘ ܒܪܢܫܐ. ܐܘܢܐ ܣܬܐ ܕܟܬܢܐ ܡܚܝܠܐ ܘܚܛܝܐ ܘܐܒܪܐ ܕܡܫܬܒܗܪ ܒܘ ܒܒܝܕܐ، ܟܡܥܠܝܢܐ ܩܠܝ ܥܡ ܐܘ ܡܦܪܝܢܐ ܪܒܐ ܕܘ ܡܕܢܚܐ، ܡܪܝ ܓܪܝܓܘܪܝܘܣ ܝܘܚܢܢ ܒܪ ܥܒܪܝܐ، ܟܡܪܢܐ: ܡܠܟ ܢܘܗܪܐ ܠܘܟ ܒܐܡܝܢܐ ܫܠܡܐ ܢܣܒܪ، ܘܒܝܡ ܥܠܡܐ ܠܐܠܦܐ ܠܥܠܡܝܢ ܚܝܐ ܢܕܒܪ. ܥܠ ܩܪܩܦܬܐ ܕܣܢܝ ܓܘܡܪܐ ܕܢܘܪܢ ܩܕ ܒܬܥܡܘ ܒܟܝܒܘ. ܘܕܐܝܡܐ ܟܡܚܬܝܬܘ ܐܘ ܡܘܬܐ ܩܘܡ ܥܝܢܘܬܝܟܘ. ܓܠܒܐ ܟܡܥܩܝܬܘ ܠܢ ܒܐܢ ܐܦܟܪܬܟܘ ܘܒܪܢܝܬܟܘ ܗܢܝ. ܡܘ ܣܒܒ ܐܢ ܐܦܟܪܬܟܘ ܐܛܘܒܐ ܟܡܪܚܩ ܐܠܘܗܐ ܡܢܝܟܘ ܐܟ ܟܝܒܬܟܘ. ܘܟܡܥܒܪܟ ܚܝܬܟܘ ܟܕ ܟܬܝܒܘ ܒܐܫܥܝܘ ܢܒܝܐ 15 ܫܢ̈ܐ ܙܝܕܝ ܠܚܝ̈ܐ ܕܚܙܩܝܘ ܡܠܟܐ، ܡܘ ܣܒܒ ܐܚܘܫܘ ܒܝܕܐ ܐܛܘܒܐ. ܗܬܘ ܣܢܢܐ ܡܘ ܣܒܒ ܕܐܠܘܗܐ ܟܚܘܙܐ ܐܢ ܐܥܡܠܬܟܘ ܐܫܦܝܪܐ ܘܡܫܝܚܝܐ. ܟܘܒܠܟܘ ܦܘܪܨܐ ܕܣܘܥܝܬܘ ܚܝܬܟܘ، ܡܦܨܚܝܬܘ ܠܐܢ ܒܢܬܟܘ، ܘܕܘܝܬܘ ܚܒܪܐ ܛܒܐ ܒܘ ܥܠܡܐ ܘܒܘܟܘ ܡܝܕܒܪܝ ܓܠܒܐ. ܘܒܬܪ ܒܥܘܡܪܐ ܝܪܝܟܐ، ܘܐܫܢ̈ܐ ܓܠܒܐ ܡܬܥܒܝܬܘ ܒܪܝܫܢܘܬܐ ܕܥܕܬܐ ܩܕܝܫܬܐ ܕܐܠܘܗܐ، ܓܡܬܢܚܟܘ ܒܣܝܡܘܬܐ ܛܒܬܐ، ܘܓܦܬܚܟܘ ܐܟ ܬܪܥܐ ܕܫܡܝܐ ܩܡܘܬܝܟܘ، ܓܡܥܒܪܟܘ، ܓܡܣܢܕܟܘ ܒܘ ܣܡܟܐ ܕܐܒܪܗܡ. ܘܓܡܚܬ ܩܡܘܬܝܟܘ ܐܘ ܦܬܘܪܐ ܕܛܘܒܐ، ܘܡܕܐ ܕܝ ܥܝܢܐ ܠܐ ܚܙܐ ܠܗ، ܘܝܕܢܐ ܠܐ ܫܡܥܐ، ܘܥܠ ܠܒܐ ܕܢܫܐ ܠܐ ܣܠܩ، ܘܡܕܐ ܕܡܚܕܪ ܠܗ ܐܠܘܗܐ ܠܐܢܝ ܕܟܪܚܡܝ ܠܗ. ܟܘܠܗ ܫܒܗܪܐ ܟܡܢܐ ܕܡܪܒܝܢܐ ܬܚܬ ܐܟ ܟܢܦܐ ܡܪܚܡܢܐ ܕܝ ܩܕܝܫܘܬܝܕܗ. ܝܢܩܠܝ ܚܠܒܐ ܡܪܒܝܢܐ ܒܝ ܕܝܪܐ ܚܒܝܒܬܐ ܕܡܪܝ ܐܦܪܝܡ ܣܘܪܝܝܐ ܒܡܥܪܬ ܨܝܕܢܝܐ. ܗܝ ܡܟܘܠܐ ܠܗ ܒܪܚܡܢܝ ܘܦܨܚܘܬܐ ܩܕܡܢܝ ܠܡܕܐ ܕ13 ܫܢ̈ܐ. ܟܘܡܕܪܢ ܪܒܐ. ܒܘ ܝܘܡܐ ܕܪܣܡ ܠܗ ܠܟܘ ܦܛܪܝܪܟܐ ܝܥܩܘܒ ܚܣܝܐ، ܒܝ ܟܪܘܙܘܬܬܟܘ ܡܕܟܪܟܘ ܠܗ ܡܪܟܘ، ܒܘ ܝܘܡܐ ܐܘܐ، ܒܥܝܢܝ ܣܘܩܘܡܐ ܘܬܐܪܝܟ 150 ܫܢ̈ܐ ܥܒܪܝܬܘ ܠܝ ܕܝܪܐ. ܪܣܡ ܠܗ ܘܠܟܘ ܟܘܗܢܐ. ܘܐܕܝܘܡܐ ܝܐ ܡܪܢ ܒܟܘܠܗ ܫܒܗܪܐ ܟܡܢܐ ܟܕ ܐܘ ܝܘܡܐ ܐܢܐ، 7 ܒܘ ܝܪܚܐ ܕ1، ܕ1994 ܥܒܪܢܐ ܠܝ ܕܝܪܬܐ ܕܝ ܩܕܝܫܬܐ. ܘܒܘܟܘ ܣܝܕܢܐ، ܐܬܓܘܣܢ ܣܝܕܢܐ، ܘܪܚܡ ܠܝ ܠܟܘ ܘܬܪܝ ܡܢ ܐܒܗܬܝܕܝ. ܚܕܡ ܠܝ ܕܝܪܬܐ ܟܕ ܝܠܘܦܐ ܘܟܕ ܡܠܦܢܐ، ܘܒܝ ܫܢܬܐ ܕ2000 ܡܚܬܟܘ ܠܝ ܗܪ ܟܐ ܡܥܕܪܢܐ ܕܘ ܡܫܒܠܢܐ ܕܝ ܡܥܕܪܢܘܬܐ ܕܝ ܕܝܪܐ. ܘܒܝ ܫܢܬܐ ܕ2004 ܡܣܠܡܟܘ ܠܝ ܐܝ ܡܕܒܪܢܘܬܐ ܕܝ ܕܝܪܐ ܕܡܪܝ ܐܦܪܝܡ ܣܘܪܝܝܐ ܒܡܥܪܬ ܨܝܕܢܝܐ. ܟܘܕܥܢܐ ܕܝ ܩܕܝܫܘܬܬܟܘ ܡܣܠܡܟܘ ܠܝ ܛܥܢܐ ܝܩܝܪܐ. ܐܠܐ ܐܘ ܨܒܝܢܐ ܛܒܐ ܕܝ ܩܕܝܫܘܬܬܟܘ ܘܬܘܟܠܢܬܟܘ ܕܐܢܝ ܡܚܝܠܘܬܝܕܝ، ܗܢܐ ܝܢܐ ܬܪܢ ܕܡܩܒܠܢܐ ܠܝ ܡܣܐܘܠܝܬܐ ܪܒܬܐ، ܗܝ ܕܟܬܝܐ ܓܠܒܐ ܝܩܝܪܬܐ ܥܠ ܠܒܝ. ܘܒܘ ܙܒܢܢܐ ܚܪܝܐ، ܗܘܝ ܠܝ ܦܘܪܨܐ ܕܗܒܢܝܐ ܕܥܝܫܢܐ ܕܥܒܕܢܐ ܥܡ ܝ ܩܕܝܫܘܬܝܕܗ. ܘܠܐ ܟܘܕܥܢܐ ܒܝܢܐ ܡܝܠܐ ܕܚܟܡܬܐ ܕܡܪܢܐ، ܠܐ ܡܕܐ ܕܩܕܢܐ ܕܝܠܦܢܐ ܠܗ ܡܫܪܒܐ ܕܐܢ ܐܒܗܬܐ ܘܡܟܬܒܐ ܝܘܠܦܢܝܐ. غير ܡܘ ܟܬܒܐ ܩܕܝܫܐ، ܗܘ ܕܡܪܢ ܦܛܪܝܪܟܐ ܡܕܠܗ ܛܘܦܣܐ ܒܐܢ ܐܥܡܠܝܕܗ ܘܟܕ ܫܪܓܐ ܒܚܝܝܕܗ ܪܘܚܢܝܐ. ܘܒܟܠ ܡܕܐ ܟܡܚܬ ܬܘܟܠܢܝܕܗ ܥܠ ܐܠܘܗܐ. ܘܟܒܥܢܐ ܕܡܕܟܪܢܐ ܕܡܪܢ ܦܛܪܝܪܟܐ ܒܪܢܫܐ ܫܦܝܥܝܕܐ ܝܘܡܪܬ. ܘܟܬܠܗ ܠܒܐ ܡܪܚܡܢܐ ܠܐܢ ܡܣܟܝܢ̈ܐ. ܠܐ ܒܣ ܠܣܘܪ̈ܝܝܐ، ܐܠܐ ܠܟܠܗ ܒܓܢܣܬܟ. ܘܡܥܘܢܢܐ ܝܐ ܠܟܠܗ ܕܟܬܢܐ ܣܢܝܩܝ̈ܐ ܒܘ ܬܪܥܝܕܐ ܡܪܚܡܢܐ ܟܢܘܚܫܝ. ܐܠܐ ܓܠܒܐ ܢܩܕ ܠܐ ܓܠܐ ܐܘ ܥܒܕܐ ܘܥܡܠܝܕܐ ܐܢܐ ܕܝ ܡܪܚܡܢܘܬܐ. ܐܕܝܪܐ ܕܟܬܢܐ ܗܘܪܕܝܬܐ ܟܡܥܘܢܝ ܠܗ ܘܟܘܒܝ ܠܗ ܠܦܩܝܪ̈ܐ. ܘܓܠܒܐ ܟܬܝ ܕܡܢܐ ܥܠ ܐܘ ܐܒܢܐ ܚܢܢܐ، ܐܠܐ ܕܡܟܪܢܐ ܠܡܢܬܝܕܝ ܘܒܚܕܒܐ ܕܩܘܠܐ ܟܡܢܐ، ܛܘܒܐ ܠܘ ܟܪܣܐ ܕܛܥܢ ܠܟܘ ܘܠܕܝܐ ܕܡܘܪܩ ܠܟܘ. ܡܪܢ، ܓܪܒܬ ܕܡܫܒܚܢܐ ܒܝ ܡܕܒܪܢܘܬܐ ܕܝ ܩܕܝܫܬܟܘ ܝ ܚܟܡܬܐ. ܟܘܠܐ ܕܚܠܬ ܐܠܘܗܐ ܘܪܚܡܬ ܥܕܬܐ. ܘܢܣܬܡܚܝܠܘ ܡܢ ܕܝܠܦܢܘ ܐܫܬܠܬ ܡܕܒܪܢܘܬܐ، ܡܢܩܠܟܘܠܝ ܕܡܪܥܝܢܘ ܠܘܩܐ ܕܥܡܐ، ܡܣܠܡܟܘܠܝ. ܡܢܚܬܟܘ ܝܡܝܢܬܟܘ ܘܡܒܪܟܬܘ ܥܠ ܪܝܫܝ، ܘܡܣܪܚܟܘܠܝ ܡܝܛܪܘܦܘܠܝܛܐ ܡܥܕܪܢܐ ܦܛܪܝܪܟܝܐ ܠܝ ܡܕܒܪܢܘܬܐ ܕܟܘܠܢܝܬܐ ܬܐܘܠܘܓܝܬܐ ܕܡܪܝ ܐܦܪܝܡ. ܟܛܠܒܢܐ ܡܢ ܐܠܗܐ ܕܗܘܝܢܐ ܪܥܝܐ ܛܒܐ، ܚܦܝܛܐ ܘܟܫܝܪܐ ܘܢܨܝܚܐ ܒܚܕܡܝ ܒܐܬܝ ܚܕܬܐ. ܡܘ ܣܒܒ ܢܦܫܝ ܡܚܬܝ ܠܝ ܕܘܟܬܬܢ، ܗܝ ܕܠܒܝ ܟܠܗ ܪܚܡܠܝ ܠܗ. ܘܠܐܟܐ ܕܘܝܕ ܠܐ ܟܗܘܐ ܡܪܐ ܠܝ مسؤولية، ܐܠܐ ܒܣ ܠܢܦܫܗ ܟܗܘܐ ܡܪܐ، حتى ܕܠܫܘܝܢܐ ܠܝ ܡܠܬܐ ܕܟܡܐ ܒܚܙܩܝܐܝܠ: ܐܘ ܪ̈ܥܘܬܐ ܕܝܣܪܝܠ ܕܟܡܪܥܢܗ، ܠܐ ܟܡܪܥܢ ܐܠ ܪܥܝܗ. ܫܡܥܝܢܗ ܟܐܟܠܝܬܘ، ܘܥܡܪܢܬܗ ܟܠܒܫܝܬܘ، ܘܡܦܛܡܗ ܟܢܘܚܪܝܬܘ، ܘܥܘܢܗ ܠܐ ܟܡܪܥܝܬܘ. ܘܠܐ ܟܐܝܒܗ ܠܐ ܡܩܒܠܟܘ، ܘܠܐ ܡܒܝܥܐ ܠܐ ܒܥܝܬܘܠܗ. ܐܠܐ ܗܘܝܐ ܠܝ ܡܢܬܐ ܚܣܐ ܥܡ ܐܠ ܪܥܝܗ، ܕܡܪܥܠܗ ܐܥܘܢܝܕܗ ܫܦܝܪܐ. ܗܘܢܗ ܡܪܐ ܕܡܣܠܝ ܐܝ ܟܟܪܬܗ ܐܘܢܓܠܝܬܐ. ܙܪܗ ܐܝ ܟܐܝܒܗ، ܡܩܒܠܗ ܐܡ ܚܝܠܗ. ܡܢܚ ܐܠ ܓܪ̈ܚܘܝܗ ܘܐܝ ܢܦܫܬܗ ܡܣܠܡܗ ܥܠ ܐܥܘܢܗ. ܡܘ ܣܒܒ ܕܗܘ ܝܗܘܐ ܪܥܝܐ ܛܒܐ، ܢܦܫܗ ܟܡܚܬ ܡܚܠܘܦ ܐܥܘܢܝܕܗ. ܡܪܢ ܟܐܡܪܢ ܫܒܝܚܐ: ܦܫܛܘ ܝܡܝܢܬܟܘ ܐܥܠܝ ܘܡܒܪܟܘܠܝ، ܘܐܢܐ ܥܒܕܐ ܡܚܝܠܐ ܚܛܝܐ، ܘܛܠܒܐ ܡܘ ܪܒܝܬܐ ܡܘܟܠܐ ܕܝ ܚܟܡܬܐ، ܕܡܙܝܢ ܠܝ ܡܚܝܠܘܬܝܕܝ ܒܚܟܡܬܐ ܕܡܝܢܗ، حتى ܕܡܬܓܪܢܐ ܒܝ ܟܟܪܐ ܐܘܢܓܠܝܬܐ. ܟܐܡܪ ܦܘܠܘܣ ܕܡܫܝܚܐ ܗܘ ܚܝܠܝܐ ܕܐܠܗܐ ܘܐܝ ܚܟܡܬܝܕܗ. ܘܐܢܣܬܐ ܕܟܬܢܐ ܐܚܘ ܠܡܫܝܚܐ ܒܝ ܡܥܡܘܕܝܬܐ، ܟܛܠܒܢܐ ܕܒܝܠܝ ܠܘ ܠܒܘܗ ܚܟܝܡܐ ܗܘ ܕܡܦܠܚ ܠܓܠܒܗ. ܘܐܒܥܠܗ ܫܠܝܡܐ ܠܘ ܡܠܟܐ، ܗܘ ܕܛܠܒܠܗ ܠܝ ܫܚܨܝܬܐ ܡܢ ܐܠܗܐ، ܐܝܢܐ ܩܕ ܟܐܡܪ: ܗܒ ܠܘ ܕܪܥܝܕܟ ܠܒܐ ܫܡܘܥܐ ܕܚܟܡ ܠܘ ܥܡܝܕܟ ܘܕܦܗܡ ܒܝܢ ܠܝ ܛܒܬܐ ܘܠܝ ܒܝܫܬܐ. ܘܫܦܪ ܐܘ ܦܬܓܡܢܐ ܩܡ ܐܠܗܐ، ܐܝܢܐ ܩܕ ܛܠܒܠܗ ܫܠܝܡܘܢ ܐܘ ܦܬܓܡܢܐ، ܐܡܪܠܗ ܐܠܗܐ ܠܫܠܝܡܘܢ: ܗܘܠܝ ܠܘܟ ܠܒܐ ܚܟܝܡܐ ܦܗܘܡܐ، ܘܚܕܘܬܘܟ ܠܐ ܗܘܝ ܩܡܘܬܘܟ، ܘܒܬܪܘܟ ܠܐ ܩܝܡ ܚܕܘܬܘܟ. ܒܘ ܥܕܢܢܐ ܕܟܬܝܐ ܕܚܝܠܐ ܡܙܥܢܐ، ܩܡ ܐܘ ܡܕܒܚܐ ܩܕܝܫܐ ܩܝܡܢܐ، ܘܟܛܠܒܢܐ ܕܡܙܝܢ ܠܝ ܟܠ ܡܕܐ ܕܐܠܗܐ ܟܫܦܪ، ܘخاصة ܒܝ ܚܟܡܬܐ ܗܝ ܕܟܫܦܪܐ ܠܡܫܝܚܐ، ܘܒܝ ܗܝܡܢܘܬܐ ܗܝ ܕܛܠܒܠܗ ܐ ܩܕܝܫܐ ܡܢ ܡܪܢ ܝܫܘܥ ܡܫܝܚܐ ܕܡܘܙܕܗ ܝܐ. حتى ܒܓܠܝܘܬܬܐ ܕܩܡܢܐ ܩܡ ܐܘ ܕܝܢܐ ܟܝܢܐ، ܘܛܘܦܣܐ ܛܒܐ ܕܗܘܝܢܐ ܒܕܘܒܪܝܕܝ ܠܐܢܐ ܐܚܘܢܘܢܝܕܝ ܐܕܝܪ̈ܝܐ ܝܠܘܦ̈ܐ ܐܦܪܝܡܝ̈ܐ، ܘܟܕ ܩܛܘܥܐ ܟܕ ܦܣܘܠܐ، ܩܛܘܥܐ ܕܟܝܦܐ ܡܩܕܡܢܐ ܟܝܦܐ ܚܝܬܐ ܠܝ ܕܝܪܝܬܐ ܠܝ ܚܒܝܒܬܐ ܕܡܪܝ ܐܦܪܝܡ ܣܘܪܝܝܐ، ܟܕ ܐܪܕܝܟܠܐ مهندس ܚܟܝܡܐ ܢܩܫܢܐ ܡܙܝܢܢܐ ܠܘ ܒܢܝܢܐ ܕܡܥܪܐ ܣܝܕܢܝܐ، حتى ܕܡܩܒܠܢܐ ܐܓܪܐ ܛܒܐ ܫܡܝܢܐ. ܒܘ ܝܘܡܢܐ ܩܪܝܐ ܩܕܝܫܐ، ܟܡܩܕܡܢܐ ܩܘܒܠ ܛܝܒܘܬܐ ܘܬܘܕܝܬܝܕܝ ܠܐܢܐ ܐܒܗ̈ܬܐ ܚܣܝܐ ܡܥܠܝܐ، ܐ ܗܕܡ̈ܐ ܕܣܘܢܗܕܘܣ ܩܕܝܫܬܐ ܕܐܢܛܝܟܝܐ. ܗܢܟ ܒܚܕܐ ܡܠܬܐ، ܦܫܛܐ ܠܝ ܗܘܐ ܠܝ ܐ ܩܘܠܬܐ، ܘܐܢܐ ܡܚܝܠܐ ܘܚܛܝܐ ܕܗܘܝܢܐ ܟܕ ܐܚܘܢܐ ܢܥܝܡܐ ܒܘ ܡܘܟܒܬܐ ܒܪܝܟܐ. خاصة ܟܪܚܡܢܐ ܕܡܫܟܪܢܐ ܠܐܢܐ ܐܒܗ̈ܬܐ ܚܣܝܐ ܡܥܠܝܐ ܡܝܩܪ̈ܐ، ܩܕܝܕܪܝ ܚܘܕܪܝ ܒܘ ܝܘܡܢܐ ܒܪܝܟܐ. ܐܝ ܡܥܠܝܘܬܐ ܕܡܪܝ ܕܝܘܢܝܣܝܘܣ ܒܗܢܡ ܓܝܓܘܝ. ܡܪܝ غريغوريوس يوحنن أبراهام ܡܚܣܝܐ ܕܚܠܒ. ܡܪܝ ܦܝܠܘܟܣܝܢܘܣ ܡܬܝ ܫܡܥܘܢ. ܡܪܝ ܬܐܘܦܝܠܘܣ ܓܝܘܪܓܝ ܨܠܝܒܐ ܘܚܣܝܐ ܕܛܘܪ ܠܒܢܢ. ܘܡܪܝ ܛܝܡܬܐܘܣ ܫܡܘܐܝܠ ܐܩܛܫ ܘܚܣܝܐ ܕܛܘܪ ܥܒܕܝܢ. ܡܪܝ ܝܘܠܝܘܣ ܥܒܕ ܐܠܐܚܕ ܫܒܐ ܘܚܣܝܐ ܕܣܘܝܕ ܘܕܣܟܢܕܝܢܒܝܐ. ܡܪܝ ܐܣܛܬܐܘܣ ܡܬܝ ܐܒܪܗܡ ܘܚܣܝܐ ܕܓܙܪܬܐ ܕܦܪܬ. ܡܪܝ غريغوريوس ܓܘܙܦ ܘܚܣܝܐ ܕܟܘܬܫܝܢ ܒܘ ܗܢܕ. ܡܪܕܝܐ ܙܟܪܝܘܣ ܒܢܝܡܝܢ ܐܬܐ ܫܘܚܣܝܕܘܣ ܘܝܬ. ܡܪܕܝܐ ܢܣܝܘܣ ܥܝܣܐ ܓܘܪܒܘܣ ܫܘܚܣܝܕܘܣ ܣܘܝܣܪܐ ܘܕܢܡܣܐ. ܡܪ ܣܝܠܘܢܘܣ ܦܛܪܘܣ ܐܠܢܥܡܐ ܘܚܣܝܐ ܕܩܡܨ ܘܕܚܡܐ. ܡܪܕܝܐ ܙܟܪܝܘܣ ܩܘܪܝܩܘܣ ܘܚܣܝܐ ܕܕܝܪܐ ܕܡܠܟܪܘܣ. ܘܡܪ ܐܬܢܣܝܘܣ ܓܝܘܪܓܝܣ ܕܫܘܓܠܢܐ ܕܘܗܢܕ. ܡܪ ܐܬܢܣܝܘܣ ܐܠܝܐ ܒܐܝ ܘܡܥܕܪܢܐ ܦܛܪܝܪܟܝܐ. ܡܪ ܦܝܠܘܟܣܝܢܘܣ ܨܠܝܒܐ ܐܘܣܬܢ ܘܚܣܝܐ ܕܡܪܕܐ. ܡܪ ܝܘܣܛܝܢܘܣ ܦܘܠܘܣ ܨܦܪ ܘܚܣܝܐ ܕܙܚܠܐ. ܡܪ ܛܝܡܬܐܘܣ ܡܘܣܐ ܫܡܢܝ ܘܚܣܝܐ ܕܕܝܪܐ ܕܡܪ ܡܬܝ. ܡܪ ܣܒܪܝܘܣ ܚܙܝܐܝܠ ܨܘܡܐ ܘܚܣܝܐ ܕܒܠܓܝܟܐ ܘܕܦܪܢܣܐ. ܡܪ ܓܪܝܓܘܪܝܘܣ ܡܠܟܐ ܐܘܪܝܟ ܘܚܣܝܐ ܕܐܕܝܡܢ. ܘܡܪ ܐܬܢܣܝܘܣ ܐܠܝܣ. ܘܡܪ ܝܘܢܝܣ ܦܘܠܘܣ ܘܐܦܣܩܘܦܐ ܕܘܫܢ. ܡܩܐ ܓܠܒܐ ܢܐ ܐܫ ܫܘܟܢ̈ܐ ܪ̈ܘܚܢܝܐ، ܘܐܬ ܝܘܬܪܢܐ ܕܡܕܠܢ ܒܘ ܝܘܡܢܐ ܘܒܪܝܟܐ ܘܩܕܝܫܐ. ܒܠܗܝܩܘܬܐ ܟܡܕܪܝܠܝ ܠܐ ܙܒܢ̈ܐ ܩܡܝ̈ܐ، ܘܠܐ ܥܘܗܕܢ̈ܐ، ܠܐ ܕܘܟܪ̈ܢܐ ܒܣܝܡ̈ܐ ܕܒܘܣܘܝܬ. ܗܢܐ ܕܟܫܘܐ ܕܡܝܬܕܟܪܝ ܡܣܒܒ ܕܗܢܐ ܗܘܝܠܝ، ܕܗܘܢܠܝ ܣܒܒ ܕܛܥܢܐ ܨܠܝܒܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ. ܫܘܒܗܪܐ ܟܡܢܐ، ܕܝܢܩܠܝ ܘܚܠܘܝܕܝ ܥܕܬܢܝܐ ܒܘܠܝܐ ܕܢܫܦܘܪ. ܘܒܝܘܠܦܢ̈ܐ ܥܕܬܢܝ̈ܐ ܡܪܒܝܢܐ ܡܝܕܬ̈ܐ ܕܟܗܢ̈ܐ ܘܡܠܦܢ̈ܐ ܡܫܚܠܦ̈ܐ. ܘخاصة ܗܪܟܐ ܟܪܚܡܐ ܕܡܕܟܪܢܐ، ܕܝ ܚܘܒܐ ܪܒܬܐ، ܕܝ ܡܥܠܝܘܬܐ ܕܡܪ ܝܘܠܝܘܣ ܥܒܕܠܐܚܕ ܫܒܐ ܘܚܣܝܝܕܝ ܘܙܗܝܐ. ܗܘ ܒܡܠܟܝܕܐ ܐܫܠܝܚܝܐ، ܒܘ ܚܘܒܝܕܐ ܘܐܒܗܝܐ، ܫܓܥ ܠܝ ܘܡܬܒܬ ܠܝ ܒܘ ܚܘܒܐ ܐܠܗܝܐ. ܘܠܝ ܩܛܥܝܢܐ ܒܪܚܡܬܝܕܐ ܠܝ ܡܚܝܠܘܬܝܕܝ ܘܠܝ ܝܩܪܬܝܕܝ ܡܒܪܟܬܐ. ܐܠܗܐ ܡܘܪܟ ܚܝܬܟܘ ܘܒܠܟܘ ܚܘܠܡܢܐ ܛܒܐ ܕܢܦܫܐ. ܗܘ ܟܡܫܟܢܐ ܠܝ ܡܥܠܝܘܬܐ ܕܡܪ ܕܝܣܩܘܪܘܣ ܒܢܝܡܝܢ ܐܬܫ، ܠܝ ܒܣܝܡܘܬܝܕܐ، ܘܠܝ ܚܘܒܝܕܐ، ܘܠܝ ܥܠܩܝܕܐ ܒܣܡܬܐ ܕܠܘܢܐ ܘܠܚܢܢܝ، ܘܠܟܠ ܐܬܝܪ̈ܝܐ ܘܝܘܠܘܦ̈ܐ ܕܕܝܪܐ. ܐܠܗܐ ܡܚܦܛܠܗ ܡܟܠ ܟܝܒܐ ܘܟܘܪܗܢܐ. ܘܟܒܥܢܐ ܕܡܩܕܡܢܐ ܩܘܒܠܛܝܒܘܬܝܕܝ ܘܬܘܕܝܬܝܕܝ ܠܐܒܘܢܐ ܚܘܪܝ ܫܒܐ ܠܚܘܪܝ ܘܡܝܩܪܐ. ܘܟܗܢܝܕܝ ܘܩܡܝܐ ܕܒܘܣܘܝܬ، ܟܡܘܕܝܢܐ ܠܗ ܓܠܒܐ ܥܠ ܠܝ ܡܠܦܢܘܬܝܕܐ ܕܠܘܢܐ ܘܠܚܢܢܝ، ܘܠܝ ܡܫܒܠܢܘܬܝܕܐ ܛܒܬܐ، ܠܐ ܒܣ ܠܘܢܐ ܐܠܐ ܠܟܠܗ ܥܠܝܡܘܬܐ ܒܘܠܝܐ ܕܢܫܦܘܪ. ܠܫܢܬܐ ܟܬܠܗ ܕܘܟܬܐ ܓܠܒܐ ܦܪܝܫܬܐ ܒܠ ܠܒܘ̈ܬܐ ܕܟܠܗ ܥܠܝܡ̈ܐ ܘܝܩܪ̈ܬܐ ܒܘܠܝܐ ܘܒܥܕܬܐ ܕܒܝܬ ܩܘܕܡ. ܐܠܗܐ ܡܚܦܛܠܗ ܚܝܠܐ ܒܚܘܠܡܢܐ حتى ܕܩܕܪ ܡܩܕܡ ܦܝܪ̈ܐ ܒܫܝܠ̈ܐ ܐܙܝܕ ܒܥܕܬܐ ܩܕܝܫܬܐ ܕܐܠܗܐ. ܘܟܪܚܡܐ ܕܡܫܟܢܐ ܠܬܪܝ ܡܠܦܢܝܕܝ ܪܚܝܡ̈ܐ ܘܚܒܝܒ̈ܐ، ܡܠܦܢܐ ܥܝܣܐ ܕܝܢ ܘܡܠܦܢܐ ܒܣܝܡ ܐܝܫܬܝܢ، ܕܩܕܝܪܝ ܐܕܝܘܡ ܕܚܕܪܝ ܒܘ ܚܕ ܓܢܐ ܪܘܚܢܝܐ، ܗܢܐ ܕܥܡ ܠܝ ܡܠܦܢܘܬܬܗ ܚܠܛܘ ܠܗ ܚܘܒܐ ܘܪܚܡܬܐ ܠܝܘܠܘܦ̈ܐ ܟܠܗ ܕܘܟܬܐ. ܠܫܢܬܐ ܡܢܝܢܬܗ ܡܬܗܪܘܐ ܠܚܙܘܝܐ ܟܠܗ، ܘܠܛܝܦ̈ܐ ܟܠܗ ܕܚܕܪܝܘܐ ܒܥܕܬܐ. ܐܠܗܐ ܡܒܪܟܗ ܘܣܡܗ ܪܒܐ ܒܡܠܟܘܬܐ ܫܡܝܢܝܬܐ. ܘܒܘ ܥܕܢܢܐ ܟܒܥܢܐ ܕܡܕܟܪܢܐ ܠܘ ܡܚܣܝܐ ܕܩܫܐ ܝܘܣܦ ܐܘܙܡܢ، ܗܘ ܕܓܠܒܐ ܬܥܒܘܐ ܒܬܪܒܝܬܝܕܝ ܪܘܚܢܝܬܐ ܘܒܝܘܠܦܢܝܕܝ ܥܕܬܢܝܐ. خاصة ܒܠ ܛܟܣܝܬ̈ܐ ܥܕܬܢܝܬ̈ܐ ܡܐܠܗܐ ܟܛܠܒܢܐ ܕܡܚܣܐ ܠܗ ܘܕܡܣܡܚ ܒܘܨܪܝܕܐ ܘܡܬܢܚ ܪܘܚܝܕܐ ܥܡ ܟܗܢ̈ܐ ܕܢܓܝܚܝ ܒܟܟܪܐ ܕܡܩܒܠܗ ܡܡܪܢ ܝܫܘܥ ܡܫܝܚܐ. ܗܢܝ ܟܠܗ ܕܠܥܠ ܡܕܟܪܝܠܝ، ܚܣܝܐ، ܟܗܢ̈ܐ ܘܡܠܦܢ̈ܐ، ܗܘܠܝ ܣܒܒ ܕܛܪܝܢܐ ܠܝ ܕܘܟܬܝܕܝ ܘܕܙܝܢܐ ܠܝ ܕܝܪܐ ܕܡܪ ܐܦܪܝܡ ܟܕ ܘ ܝܘܡܢܐ ܡܩܡ 13 ܫܢ̈ܐ. ܟܒܥܢܐ ܐܕܝܐ ܕܡܕܟܪܢܐ ܠܝ ܕܝܪܝܕܝ ܚܒܝܒܬܐ ܕܡܪ ܐܦܪܝܡ، ܗܝ ܕܚܕܪܠܗ ܠܝ ܝܘܡܐ ܩܡܝܐ ܕܥܒܪܢܐ ܠܗ ܗܘܠ ܝܘܡܢܐ ܐܘ ܒܪܝܟܐ. ܡܣܝܚܘܬܐ ܕܡܪܢܐ. ܕܡܪܒܝܢܐ ܩܐ ܕܐܢܐ ܚܢܢܝ ܕܝ ܐܚܪ̈ܢܐ، ܬܚܬ ܐܘ ܬܬܠܝܠܐ، ܬܚܬ ܐܘ ܣܩܦ ܕܐܘ ܡܠܦܢܐ ܪܒܐ ܩܕܝܫܐ ܡܪܝ ܐܦܪܝܡ، ܘܟܠܝܠܐ ܕܟܠܗ ܐܝ ܐܪܡܝܘܬܐ ܩܐ ܕܝ ܣܗܕܘܬܐ ܕܡܪܝ ܝܥܩܘܒ ܡܠܦܢܐ ܕܒܛܢ ܕܣܪܘܓ. ܘܡܪܒܝܢܐ ܬܚܬ ܐܟ ܟܢܦܐ ܡܪܚܡܢܐ. ܘܡܪܒܝܢܐ ܬܚܬ ܐܟ ܟܢܦܐ ܡܪܚܡܢܐ ܕܝ ܩܕܝܫܘܬܐ ܕܝ ܟܡܪܝܕܢ ܐܘ ܪܒܐ ܡܥܠܝܐ، ܡܪܢ ܡܪܝ ܐܓܢܛܝܘܣ ܙܟܝ ܩܕܡܝܐ ܕܒܝܬ ܥܝܘܙ. ܐܝܕܐ ܡܪܝ ܐܦܪܝܡ ܟܠܝܠܐ ܝܐ ܕܟܠܗ ܐܝ ܐܪܡܝܘܬܐ، ܟܠܗ ܫܘܒܗܪܐ ܟܡܥܠܝܢܐ ܩܠܝ ܘܟܡܪܢܐ ܦܛܪܝܪܟܐ ܙܟܝ، ܬܓܐ ܝܐ ܡܕܗܒܐ ܕܟܠܗ ܣܘܪܝܝܘܬܐ. ܘܗܘ ܚܒܪ ܡܫܠܢܝ ܟܠܗ ܕܢܦܬ ܠܝ ܗܪ ܗܪܟܐ، ܚܙܝ ܠܗ ܚܢܢܝ ܐܕܝܪ̈ܝܐ ܘܐܕܝܪ̈ܝܬܐ ܘܐܠܝܘܠܘܦ̈ܐ ܕܝ ܕܝܪ̈ܬܐ، ܕܟܪܘܬܚܝ ܒܪܘܚܐ ܒܙܠܝܩܐ ܕܢܘܗܪܐ ܕܝ ܐܪܬܘܕܘܟܣܝܐ ܕܐܢ ܐܒܗ̈ܬܝܕܢ ܩܕܝܫ̈ܐ ܕܐܢܛܝܟܝܐ. ܘܪܝܚܐ ܒܣܝܡܐ ܕܡܫܝܚܐ ܡܠܟܝܕܢ ܐܘ ܫܡܝܢܐ ܟܢܫܡܢܐ ܡܢܝܗ. ܡܘ ܣܒܒ ܕܟܘܢ ܡܪܐ ܕܝ ܗܝܡܢܘܬܐ، ܕܝ ܪܘܚܢܝܘܬܐ، ܕܝ ܕܚܠܬ ܐܠܗܐ، ܘܝܘܠܦܢܐ ܘܩܪܝܐ ܕܗܘܓܝܐ ܕܐܢ ܐܒܗ̈ܬܝܕܢ ܐܣܘܪ̈ܝܝܐ، ܗܢܟ ܕܡܥܠܠܗ ܐܘ ܩܪܢܐ ܕܝ ܥܕܬܐ ܩܕܝܫܬܐ ܕܐܠܗܐ. ܘܟܡܬܟܢܐ ܠܐܘ ܡܕܒܪܢܝܕܝ ܪܚܝܡܐ ܘܚܒܝܒܐ، ܐܝ ܡܥܠܝܘܬܐ ܕܡܪܝ ܕܝܘܢܝܣܝܘܣ ܥܝܣܐ ܓܘܪܒܘܣ، ܗܘ ܕܓܠܒܐ ܬܥܒ ܒܝ ܡܫܒܠܢܘܬܝܕܝ ܫܪܝܪܬܐ. ܘܒܝ ܝܘܠܦܢܝܕܝ ܘܬܪܝܨܐ ܠܝ ܡܚܝܠܘܬܝܕܝ. ܐܠܗܐ ܗܘܐ ܠܗ ܐܓܪܐ ܫܡܝܢܐ ܘܡܬܢܚ ܠܒܗ ܒܝ ܡܪܥܝܬܝܕܗ. ܒܐܘ ܝܘܡܢܐ ܕܟܬܝܐ ܪܒܐ، ܠܐ ܩܕܪܢܐ ܕܡܟܠܝܢܐ ܠܦܡܝ ܕܓܠܝܢܐ ܠܐܘ ܚܘܒܝܕܝ ܐܘ ܫܪܝܪܐ ܠܝ ܡܥܠܝܘܬܐ ܕܡܪܝ ܐܬܢܣܝܘܣ ܐܠܝܐ ܒܗܝ. ܗܘ ܕܒܝ ܡܠܦܢܘܬܝܕܗ ܕܠܘܢܐ ܟܬܒܠܗ ܐܘ ܚܘܒܐ ܕܝ ܠܫܢܐ ܣܘܪܝܝܐ ܘܩܕܝܫܐ ܒܠܒܝ. ܘܒܝ ܡܫܒܠܢܘܬܝܕܗ ܠܝ ܡܚܝܠܘܬܝܕܝ، ܟܠ ܕܘܝܢܐ ܘܣܢܝܩܝܐ ܠܡܫܒܠܢܐ ܪܘܚܢܝܐ، ܕܐܝܡܐ ܡܥܕܪܢܐ ܗܘܝ ܠܝ ܘܡܣܝܥܢܐ. ܠܐ ܩܕܪܢܐ ܕܡܘܦܝܢܐ ܐܗ ܚܘܒܠܝܕܝ ܐܛܒܐ ܕܠܝ ܡܚܝܠܘܬܝܕܝ، ܐܠܐ ܥܡ ܡܪܝ ܐܦܪܝܡ ܟܡܪܢܐ: ܘܪܒܐ ܕܡܠܦ ܫܦܝܪ، ܥܒܝܕܐ ܪܒܐ ܒܡܠܟܘܬܐ. ܘܡܘ ܣܒܒ ܒܝ ܡܠܦܢܘܬܝܕܗ ܕܠܘܢܐ، ܟܛܠܒܢܐ ܡܢ ܐܠܗܐ ܕܐܠܗܐ ܣܡܠܗ ܪܒܐ ܒܡܠܟܘܬܐ ܕܝ ܫܡܝܐ، ܘܕܒܝܠܗ ܠܘܗ ܘܠܝ ܩܪܬܝܕܗ ܐܓܪܐ ܒܬܪܝ ܥܠܡ̈ܐ. ܘܟܪܚܡܢܐ ܕܡܬܟܪܢܐ ܠܝ ܒܣܝܡܘܬܐ، ܠܝ ܡܟܝܟܘܬܐ، ܠܝ ܢܝܚܘܬܐ ܕܝ ܡܥܠܝܘܬܐ ܕܡܪܝ ܛܝܡܬܐܘܣ ܡܘܣܐ ܫܡܢܝ. ܗܘ ܒܐܢܐ ܥܡܠܝܕܗ ܘܒܗܘ ܘܦܩܝܕܗ ܫܦܝܪܐ ܘܒܝ ܡܟܝܟܘܬܝܕܗ ܗܘܝ ܠܝ ܛܘܦܣܐ ܕܡܘܬܐ ܛܒܬܐ ܐܝܢܐ ܩܕ ܟܬܒܝ ܝܘܠܘܦܐ. ܐܠܗܐ ܗܘܐ ܠܗ ܚܕ ܠܒܐ ܐܘ ܒܣܝܡܐ. ܐܚܝ ܘܚܒܝܒܝ، ܝܘܠܘܦ̈ܐ ܐܦܪܝܡܝ̈ܐ ܪܚܝܡ̈ܐ ܘܡܝܬܪ̈ܐ. ܐܝܢܐ ܠܝܘܡܐ ܗܢܐ ܬܓܝ ܐܝܬܘ ܠܝ ܡܚܕܝܢܐ ܚܘܫܒܢܐ. ܗܘ ܕܒܥܠܝܟܘܢ ܗܘ ܪܘܚܐ ܩܕܝܫܐ ܒܡܨܥܝܘܬܐ ܕܩܕܝܫܘܬܐ ܕܡܪܢ ܦܛܪܝܪܟܐ ܪܫ ܟܗܢ̈ܐ ܐܩܝܡ. ܓܕܢܐ ܐܝܬܝ ܕܢܗܘܢ ܐܝܬܠܝ ܝܘܠܘܦ̈ܐ ܡܝܬܪ̈ܐ ܘܡܟܝܟ̈ܐ ܘܪܡܝܣ̈ܐ ܕܐܟܘܬܟܘܢ. ܘܡܢ ܡܕܒܚܐ ܗܢܐ ܩܕܝܫܐ ܡܚܕܬܢܐ ܒܐܘܗܕܢ ܝܘܡܢܐ ܠܩܝܡܐ ܗܘܠܢ ܕܒܡܝܢ ܣܝܡܢܐ ܩܕܡܝܟܘܢ. ܕܗܘܐ ܠܟܘܢ ܕܡܘܬܐ ܛܒܬܐ ܘܛܘܦܣܐ ܫܪܝܪܐ. ܘܐܚܐ ܐܝܬ ܚܙܠܟܘܢ، ܘܚܒܪܐ ܘܚܒܝܒܐ، ܐܝܟܢܐ ܕܕܟܝܝܬ ܥܡ ܚܕܕܐ، ܢܩܬ ܚܘܪܢ ܒܫܘܦܪܐ ܘܒܣܘܟܠܐ ܫܡܝܢܐ. ܘܒܡܝܢ ܐܚܐ ܢܪܗܬ ܠܘܬ ܡܗܒܘܬܐ ܕܕܝܪܐ ܕܝܠܢ ܩܕܝܫܬܐ، ܕܢܫܬܒܚ ܫܡܗ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ. ܘܡܢܗ ܕܡܪܝܐ ܢܦܝܣܢܐ ܕܢܛܪ ܠܟܘܢ، ܘܡܘܢܐ ܓܒܝܐ ܘܩܕܝܫܐ ܬܗܘܘܢ ܒܥܕܬܗ ܩܕܝܫܬܐ ܕܐܠܗܐ. ܘܟܘܒܢܐ ܕܡܫܟܢܐ ܐܠܐ ܚܢܢܝ ܐܕ ܕܝܪܝܐ ܪܚܝܡܐ ܘܚܒܝܒܐ. ܗܢܟ ܡܕܟܘܬܐ ܪܚܝܩܐ ܐܬܝܢ ܘܩܪܝܒܐ ܕܚܘܕܪܝ ܪܣܡܝܕܝ. ܘܟܒܝܢܘ ܠܩܘܒܠ ܛܝܒܘܬܝܕܝ ܘܬܘܕܝܘܬܝܕܝ. ܘخاصة ܠܐܕ ܕܝܪܝܐ ܪܚܝܡܐ، ܟܬܢܐ ܡܝ ܕܝܪܬܐ ܘܚܕܝܪܝ ܟܠ ܚܒܘܫܡܝܕܐ. ܗܢܟ ܕܡܢܬܐ ܪܒܬܐ ܘܚܨܐ ܪܒܬܐ ܗܘܢ ܣܒܒ ܠܟܘܫܪܝܕܝ ܒܝ ܕܝܪܬܐ ܩܕܝܫܬܐ. ܡܝ ܢܩܐ ܕܡܪܢ ܦܛܪܝܪܟܐ ܕܡܣܠܡ ܠܗ ܠܝ ܐܥ ܥܪܩܕܝܡ ܕܒܪܢܘܬܐ. ܗܘܠܝ ܡܥܕܪܢܐ ܒܝ ܡܠܦܢܘܬܐ ܘܒܝ ܟܬܒܘܬܐ ܘܒܦܘܠܚܢܐ ܟܠܗ ܕܝ ܕܝܪܐ. ܘܟܠܝܢܐ ܡܚܕܕܐ ܗܘܝܢܐ ܣܡܟܐ ܕܠܟܡܝ ܚܪܟܝ ܘܦܘܠܚܐ ܙܪܝܙܐ ܕܝ ܩܕܝܫܘܬܐ ܕܡܪܢ ܦܛܪܝܪܟܐ. ܐܠܗܐ ܒܠܟܘ ܘܡܙܝܢܟܘ ܒܫܦܪܐ ܫܡܝܢܐ، ܗܢܟ ܕܡܙܝܢ ܒܢܐ ܘܩܕܝܫܝܕܢ ܘܣܢܓܪܝܕܢ ܡܪܝ ܐܦܪܝܡ. رجاء الموبايلات. ܘܟܡܫܟܢܢܟܘ ܡܪܢ ܦܛܪܝܪܟܐ ܒܘ ܝܘܡܢܐ ܒܪܝܟܐ، ܕܗܘܟܘ ܠܝ ܐܘܫܡܐ ܐܒܗܝܐ ܕܡܪܝ ܦܝܠܘܟܣܝܢܘܣ، ܪܚܡ ܢܫܐ، ܪܚܡ ܢܘܟܪܝܐ، ܡܪܝ ܐܟܣܢܝܐ ܢܘܟܪܝܐ. ܡܪܢ ܡܬܟܪ ܠܝ ܒܘ ܝܘܡܢܐ ܠܝ ܢܘܟܪܝܘܬܝܕܝ ܕܐܬܝܢܐ ܠܝ ܕܘܟܬܬܐ ܩܕܝܫܬܐ ܡܩܡ 13 ܫܢ̈ܐ. ܦܬܚܟܘ ܠܝ ܐܝܕܬܝܟܘ، ܘܡܥܦܩܟܘ ܠܝ، ܚܕܢܟܘ ܠܝ، ܘܪܚܡܟܘ ܠܝ سيدنا ܐܙܝܕ ܡܕܫܘܝܢܐ ܗܘܐ. ܘܩܝܡܝܬܘ، ܪܚܩܢܐ ܡ ܒܒܐ ܘܐܡܐ ܡܚܢܢܐ، ܐܠܐ ܐܬܘ ܡܪܢ ܒܝ ܒܣܝܡܘܬܬܟܘ ܗܘܝܬܘ ܠܝ ܐܒܐ ܘܐܡܐ، ܐܚܘܢܐ ܘܚܘܬܐ. ܟܛܠܒܢܐ ܡ ܐܠܗܐ ܕܐܠܗܐ ܒܠܟܘ ܥܘܡܪܐ ܝܪܝܟܐ، ܘܐܢܐ ܡܚܝܠܐ ܚܛܝܐ ܕܡܗܠܟܢܐ ܒܥܩܒܬܐ ܕܘ ܐܒܐ ܩܕܝܫܐ ܡܪܝ ܦܝܠܘܟܣܝܢܘܣ، ܒܝ ܗܝܡܢܘܬܝܕܐ، ܒܝ ܙܘܚܬܝܕܐ ܕܒܐܠܗܐ، ܘܚܘܒܝܕܐ ܕܝ ܥܕܬܐ ܣܘܪܝܝܬܐ، ܘخاصة ܘܠܫܢܝܕܐ ܫܦܝܪܐ ܣܘܪܝܝܐ ܒܪܝܟܐ. ܟܒܢܐ ܗܪܟܐ ܕܡܫܟܢܐ ܠܚܘܢܝ ܒܝ ܚܕܡܐ، ܒܝ ܬܫܡܫܬܐ، ܒܝ ܘܠܝܬܐ ܕܝ ܕܝܪܐ، ܐܒܘܢܐ ܝܘܩܝܡ ܐܢܦܠ ܡܝܬܪܐ. ܗܘܐ ܒܝ ܡܟܝܟܘܬܝܕܝ ܪܒܬܐ، ܒܝ مساعديدي ܕܥܡ ܝ ܡܚܝܠܘܬܝܕܝ، ܝ ܚܦܝܛܘܬܝܕܝ ܓܠܒܐ، ܘܝ ܪܚܡܬܝܕܝ ܘܝ ܚܘܒܝܕܝ ܠܝ ܕܘܟܬܬܐ ܩܕܝܫܬܐ. ܩܕܪܝܢܐ ܒܝ ܒܘܪܟܬܐ ܕܡܪܢ ܦܛܪܝܪܟܐ، ܟܠܝܢܐ ܡܚܕܕܐ ܙܘܪܥܝܢܐ ܕܝ ܚܠܬ ܐܠܗܐ ܘܪܚܡܬ ܐܚܐ ܒܘ ܥܘܡܪܢܐ ܘܩܕܝܫܐ ܕܡܪܝ ܐܦܪܝܡ. ܠܘܟܘ ܥܕܢܐ ܕܡܘܦܝܢܐ ܝ ܚܘܒܐ ܕܘ ܐܒܘܢܐ، ܐܠܐ ܚܕܐ ܡܠܬܐ ܟܡܢܐ ܡܘ ܐܚܘܢܝܕܐ ܡܚܝܠܐ، ܒܫܪܪܐ ܐܒܘܢܐ ܝܘܩܝܡ ܒܘܪܟܬܝܐ ܠܝ ܕܝܪܬܐ ܩܕܝܫܬܐ. ܒܘ ܥܕܢܢܐ ܟܒܢܐ ܕܡܬܟܪܢܐ ܠܚܢܢܝ ܪܚܝܡܐ ܚܒܝܒܐ، ܗܢܟ ܕܛܥܢ ܠܝ ܐܘ ܢܝܪܐ ܕܝ ܕܝܪܝܘܬܐ ܥܡܝܐ ܡܩܡ 9 ܫܢ̈ܐ. ܡܚܕܕܐ ܬܪܝܠܢ ܠܘ ܥܠܡܢܐ ܘܥܒܘܪܐ، ܘܐܙܕܢܐ ܒܬܪܝ ܕܪ̈ܚܝܐ ܪ̈ܘܚܢܝܐ. ܡܝ ܟܠ ܡܕܐ ܦܘܬܘܬܝܢܐ ܗܘܠܢ ܘܡܦܬܝܠܢ ܦܘܬܝܢܐ ܠܐܠܗܐ. ܐܒܘܢܐ ܢܬܢܝܐܝܠ ܝܘܣܦ، ܐܒܘܢܐ ܓܝܘܪܓܝܣ ܓܘܪܝܐ، ܐܒܘܢܐ ܝܘܚܢܢ ܗܘܒܝܠ. ܘܟܡܫܟܢܐ ܓܠܒܐ ܠܝ ܪܫܐ ܕܕܝܪܐ، ܕܝ ܕܝܪܐ ܕܡܪܝ ܝܥܩܘܒ ܐܘ ܒܘܪܕܥܢܐ، ܐܡܐ ܚܢܝܢܐ ܗܒܝܠ ܘܠܢ ܐܚܘܬܐ ܟܠܗ ܕܝ ܕܝܪܐ ܕܡܪܝ ܝܥܩܘܒ. ܥܠ ܝ ܚܘܒܬܐ ܘܥܠ ܝ اهتمامܬܐ ܘܪܒܐ ܚܕܒܢܬܐ ܫܪܝܪܬܐ ܠܝ ܩܕܝܫܘܬܐ ܕܡܪܢ ܦܛܪܝܪܟܐ، ܒܫܟܠ ܕܐܢ ܢܫ̈ܐ ܕܚܕܡܝ ܗܘܘ ܠܡܪܢ ܝܫܘܥ ܡܫܝܚܐ ܘܠܐ 12 ܬܠܡܝܕܝܕܐ. ܘܟܪܚܡܢܐ خاصة ܐܕ ܝܘܡܐ ܕܡܫܟܪܢܘ ܠܗ ܓܠܒܐ ܥܠ ܝ ܬܫܡܫܬܐ، ܥܠ ܝ ܚܕܡܐ ܡܩܠܣܬܐ ܕܡܩܕܡܐ ܠܐ ܕܝܦܢܝ ܟܠܗ، ܗܢܝ ܕܚܕܝܪܝ ܒܝ ܪܣܡܝܕܝ ܒܪܝܟܬܐ، ܐܠܗܐ ܒܠܗ ܐܓܪܐ ܕܒܬܘܠܬܐ ܚܟܝܡܬܐ. سيدي صاحب القداسة، اسمحوا لي أن أتوجه باللغة العربية بالشكر الجزيل إلى سيادة الحبر الجليل المطران لوقا الخوري النائب البطريركي في دمشق. أشكره على محبته لكنيستنا السريانية الأرثوذكسية ولصداقته الحميمة مع قداستكم. أشكره على حضور هذا الحفل الروحي، وأتمنى له التوفيق والنجاح ودوام الصحة. وأشكر جميع الآباء الأفاضل كهنة الطوائف الشقيقة، داعيا لهم بالخدمة الصالحة. كما وأشكر من أعماق قلبي الأخوات الروحيات الفاضلات راهبات دير القديسة الشهيدة دميانة بمصر. أشكرهن على محبتهن الكبيرة، واللواتي ولئن كنت مدرسا لهن لقواعد اللغة السريانية والآداب السرياني، إلا أنني تعلمت منهن الكثير، لا بل أكثر مما علمتهن إياه. فبتن لي قدوة بأخلاقهن السامية، فتنسمت منهن رائحة المسيح الزكية، ألا أعادهن الله بسلامة إلى ديرهن العامر. وأشكر الأخوات الفاضلات راهبات دير السيدة العذراء في صيدنايا وراهبات دير القديسة تقلا في معلولا. وأشكر جوقة ماري أفرام السرياني البطريركية بدمشق التي خدمت القداس الإلهي. أشكرها بشخص مديرها الأب الفاضل القس جبريل داوود. أشكر كافة المجالس الملية والجمعيات الخيرية والاجتماعية والثقافية في جميع أنحاء العالم، وفقها الرب لإتمام رسالتها المقدسة لرفع شأن كنيستنا السريانية عاليا. وأتوجه بالشكر مخاطبا هذا الشعب المبارك الطيب الذي قدم من كل مكان في العالم ومن جميع الطوائف المسيحية الشقيقة، متحملا عناء السفر لمشاركته قداستكم فرحة هذا اليوم المبارك. ألا أعادكم الله بالسلامة إلى دياركم وبلادكم مع ما تزودتم من النعم والبركات في زيارتكم لهذا الدير العامر. ܘܟܡܫܟܪܢܘ ܠܟܠܗ ܡܘܬܒܥܝܬܘܢܘܝܐ ܡܕܟܘܬܘ ܪܚܝܩܘܬܐ ܡܫܚܠܦܘܬܘ ܐܬܢ. ܘܐܥܡܝܐ ܟܪܚܡܢܘ ܕܡܫܟܪܢܘ ܐܩܪܘܢܝܕܝ، ܘܚܝܘܢܝܕܝ، ܘܝܘܕܘܥܝܕܝ، ܘܚܒܪܘܢܝܕܝ ܗܢ ܦܨܚܘܬܐ ܕܡܩܒܠ ܠܗ ܠܥܙܝܡܝܕܝ، ܘܡܕܟܘܬܘ ܪܚܝܩܘܬܐ ܡܫܚܠܦܘܬܘ ܡܛܢ ܕܡܝܫܪܟܝ ܐܥܡܝܢܐ ܒܐܘ ܚܓܢܘ ܪܘܚܢܘܝܘ. ܟܡܫܟܪܢܘ ܠܟܠܗ ܡܠܒܝ ܟܠܗ. ܐܠܐ خاصة ܟܒܥܢܘ ܕܡܫܟܪܢܘ ܠܐܢ ܐܪܒܥܐ ܚܒܪ̈ܐ ܕܝܢܐ ܥܡܘܬܝܕܝ ܕܐܬܢ، ܐܦܪܝܡ، ܐܠܟܣ، ܫܒܘ ܘܓܒܪܘ. ܐܠܗܐ ܒܪܟ ܓܘܒܝܘ ܒܣܝܡܐ. ܘܟܪܚܡܢܘ ܓܠܒܐ ܕܡܫܟܪܢܘ ܠܥܠܝܡܘܬܘܟܘ ܣܘܪܝܐ ܕܐܒܐܝ، ܗܢ ܒܐܘ ܬܥܒܘܬ ܟܡܚܘܢ ܠܥܠܝܡܘܬܘ ܟܠܗ ܕܒܘ ܣܘܝܕ. ܐܠܗܐ ܡܚܦܛ ܠܗ ܟܘܬ ܩܪܝܘܢܐ ܕܠܝܩܐ ܦܝܫܝ ܒܫܡܝܘ ܕܝ ܥܕܬܐ ܣܘܪܝܝܬܐ. ܘܟܡܬܟܪܢܘ ܠܬܪܝ ܣܘܪܩܠܐ ܬܠܒܙܝܘܢܐ ܣܘܪܝܝܐ، ܣܘܪܝܐ TV ܘܣܘܪܝܐ ܣܐܬ. ܗܢ ܟܘܬ ܟܘܟܒܐ ܢܗܝܪܐ ܡܨܡܚܐ. ܗܢ ܟܘܬ ܟܘܟܒܐ ܢܗܝܪܐ ܡܨܡܚܐ ܒܒܘܬܐ ܕܡܗܝܡܢܐ ܕܒܐܢ ܐܪܒܥܐ ܩܘܪ̈ܢܘܬܐ ܕܒܪܝܬܐ، ܘܬܪܠܗ ܒܐܘ ܝܘܡܢܘ ܩܕܝܫܐ ܟܠܗ ܕܡܝܫܪܟܝ ܐܥܡܝܢܐ ܒܐܘ ܚܓܢܘ ܪܘܚܢܘܝܘ. ܘܡܩܡ ܕܡܟܡܠܢܘ ܐܡܠܬܝܕܝ ܐܬܐ ܦܫܝܛܬܐ، ܟܡܩܕܡܢܘ ܩܘܒܠܛܝܒܘܬܝܕܝ ܐܬܘܕܝܘܬܝܕܝ ܠܒܒܝ ܘܠܐܡܝ ܘܠܚܢܘܢܝ، ܠܚܢܢܝ ܘܠܚܘܬܝ، ܡܘ ܣܒܒ ܘܚܘܒܬܐ ܕܟܬܝܐ ܪܒܐ ܘܐܝܩܪܬܐ ܕܠܚܕܕܐ. ܟܛܠܒܢܐ ܡܢ ܐܠܗܐ ܕܡܚܦܕܐ ܠܢܐ ܘܠܢܐ ܒܢܘܬܬܐ ܡܢ ܟܠܗ ܟܐܒ̈ܐ ܘܟܪܗܢ̈ܐ. ܘخاصة ܒܘ ܝܘܡܢܐ ܒܪܝܟܐ ܩܕܝܫܐ، ܡܥܘܡܩܐ ܕܠܒܝ ܟܪܚܡܢܐ ܕܡܬܟܪܢܐ ܠܐܡܝ ܚܒܝܒܬܐ، ܗܝܐ ܕܓܠܒܐ ܬܥܝܒܐ ܒܬܪܒܝܬܝܕܝ، ܘܙܪܥ ܠܗ ܕܚܠܬ ܐܠܗܐ ܘܪܚܡܬ ܥܕܬܐ ܘܚܘܒܐ ܘܫܝܢܐ ܘܫܠܡܐ ܒܠܒܘܬܝܕܢ. ܘܡܘܠܦ ܠܗ ܠܝ ܡܣܝܒܪܢܘܬܐ ܕܡܛܝܢܐ ܠܢܝܫܝܕܝ. ܠܘ ܩܕܢܐ ܕܡܘܦܝܢܐ ܐܗ ܚܘܒܠܝܕܟ ܛܒܐ ܠܝ ܡܚܝܠܘܬܝܕܝ. ܐܠܐ ܟܛܠܒܢܐ ܡܢ ܐܠܗܐ ܕܡܬܢܚ ܠܒܟ، ܕܒܝܠܟ ܚܝܠܐ ܘܚܘܠܡܢܐ ܘܐܫܡܐ ܝܪܝܟܐ. ܥܘܕܐ ܟܛܠܒܢܐ ܡܢ ܩܕܝܫܘܬܐ ܕܡܪܢ ܦܛܪܝܪܟܐ، ܕܦܫܛ ܐܝܐ ܡܢ ܐܝܕܐ ܕܟܬܝܐ ܡܠܝܬܐ ܒܪܟܬܐ ܘܕܡܒܪܟ ܠܘ ܐܗܠܝܕܝ ܟܠܗ. ܡܪܢ، ܡܩܕܡ ܣܡܢܐ ܕܡܩܕܡܢܐ ܠܟܘ، ܠܘ ܩܕܢܐ ܕܡܩܕܡܢܐ ܐܫܡܐ ܡܓܠܒܐ ܕܡܩܕܡܟܘ ܠܝ. ܣܝܕܢܐ ܕܘܝܢܐ مخلص ܠܝ ܩܕܝܫܘܬܟܘ، ܒܘ ܡܝܕܢܐ ܟܡܘܦܝܢܐ ܐܫܡܐ ܡܓܠܒܐ. ܐܠܐ ܟܕ ܢܝܫܐ ܢܥܝܡܐ ܣܝܕܢܐ، ܟܪܚܡܢܐ ܣܝܕܢܐ ܒܣ ܕܡܘܦܝܢܐ ܠܟܘ، ܕܡܩܕܡܢܐ ܠܟܘ ܟܦܐ ܕܗܒܒ̈ܐ، ܚܠ ܠܝ ܩܕܝܫܘܬܟܘ، ܚܠ ܐܡܝ ܚܒܝܒܬܐ ܣܝܕܢܐ. ܕܐܕܝܘܡ ܕܚܪܨ ܘܐܕܝܘܡ ܣܘܦܩܝܢܐ ܟܠܢܐ ܣܝܕܐ ܘܦܛܪܝܪܟܐ ܡܗܢܝܢܐ ܣܝܕܐ ܚܣܝܐ ܦܝܠܟܣܝܢܘܣ ܡܬܝܐܣ. ܒܬܪܡܝܢܐ ܟܠܟܘ ܩܪܝܐ ܕܘܠܝ ܥܪܝܬܘ، ܕܘܟܬܘ ܐܫܡܐ مطعم التلالي، restaurant ܕܘ ܬܠܐܠܝ. ܟܠܟܘ ܒܫܝܢܐ ܘܒܫܠܡܐ ܐܬܘ وأهلا وسهلا. ܒܘܟܪ ܣܝܕܐ ܚܣܝܐ ܦܝܠܟܣܝܢܘܣ. الجميع مدعوون إلى مطعم الهلال. الجميع مدعوون إلى مطعم الهلال للغداء. شكرا. تمام إن شاء الله. طلبوني، الله يخليك. شوي شوي يا جماعة. ܛܘܒܝܗܘܢ ܠܥܒܕ̈ܐ ܛܒ̈ܐ ܡܘܕܘܬܐ ܡܪܗܘܢ، ܐܫܟܚ ܠܗܘܢ ܟܕܝܪܝܢ ܘܒܟܪ̈ܡܐ ܦܪܚ. يا جماعة، نعمل صف. نعمل صف. الله يخليك. افتحوا له طريق لأبوه لهذا. افتحوا له درب، افتحوا له درب. معلش، نعمل هيك. هو معلش. يا جماعة، بنعمل هيك. لا، لا، خلاص. يلا، كافي له؟ ايه، تعالوا. اللي يخلص. Thank you. يا جماعة، صف واحد، صف واحد وما حدا يوقف، لو سمحتوا، صف واحد. واللي يخلص فينه يتوجه للمطعم، الباصات موجودة. لو سمحتوا، بس التبريكات. يلا يا جماعة، يلا يا جماعة، يا جماعة. لو سمحتوا، أخذ البركة وبسرعة لو سمحتوا. يلا، واحد واحد، واحد واحد. يلا. لو سمحتوا. يلا، يلا، خلوك بس، خلوك على رواق. يا جماعة. الحكمة السريان أن وفي أي زمان كانوا، ومنهم كان الحكيم الأعظم أحيقار وزير الملك سنحاريب سنة 681 قبل الميلاد. جوقة ماري أفرام السريان البطريركية تهدي ثمرة عملها هذا إلى أحيقار كنيستنا السريانية وحكيمها قداسة البطريرك المعظم ماري إغناطيوس زكا الأول عيواظ، الذي يبذل الغالي والنفيس في سبيل رفع شأن الكنيسة المقدسة. بس شوي شوي، تأخرنا على المطبخ. يعطيك العافية. أبونا، قول لأبونا يوقف كله. كله بعد الكاش. صفر لنا 5 جنيه بس. صفر لنا 5 جنيه. 5 جنيه. صفر 5. يلا، يلا. يا جماعة، يا جماعة، بسرعة. يلا، يلا. إن شاء الله نلتقي. سيدنا. Congratulations. Thank you. It's a lovely day. Congratulations. It's really good to see you. Wish you many, many blessings in your ministry. And you for يلا. اسكندر. اسكندر. ܩܕܝܡ. ܐܗܐ ܕܝ ܕܝܪܘܝܐ ܘܕܐܘܬܐ ܠܝ ܦܛܪܝܪܟܘܬܐ ܘܕܗܘܐ ܕܝܪܘܝܐ، ܗܘܐ ܟܗܢܐ ܘܒܝ ܚܪܝܬܐ ܕܫܘܐ ܕܗܘܐ ܚܣܝܐ ܠܥܕܬܐ ܣܘܪܝܝܬܐ. ܗܢܘ ܡܕܐ ܕܟܐ ܡܕܠ ܥܠ ܐܘ ܒܗܪܐ ܪܒܐ ܕܟܬܝܐ ܒܓܠܘܬܐ. ܝܥܢܝ، ܐܝ ܐܪܥܐ ܕܝ ܓܠܘܬܐ ܣܝܢܐ، ܟܒܥܐ ܕܐܘܒܐ ܕܝܪ̈ܘܝܐ ܟܗܢ̈ܐ ܘܚܣܝ̈ܐ ܡܩܝܡܐ ܡܕܒܪ̈ܢܐ ܠܘ ܥܡܝܕܢ ܐܘ ܣܘܪܝܝܐ. ܘܐܚܢܐ ܓܠܒ ܦܨܝܚܐ ܝܢܐ ܒܘ ܚܣܝܐ ܚܕܬܐ ܕܡܕܠܗ ܐܫ ܒܣܬܢܐ، ܡܪܝ ܦܝܠܟܣܝܢܘܣ. ܡܪܝ ܦܝܠܟܣܝܢܘܣ، ܡܬܝܩܢܐ ܥܠ ܡܪܝ ܦܝܠܟܣܝܢܘܣ ܕܡܒܘܓܝܐ. ܟܡܗܢܝܢܐ ܐܝ ܥܕܬܐ ܣܘܪܝܝܬܐ، ܘܟܡܗܢܝܢܐ ܣܝܢܐ ܛܘܪ ܥܒܕܝܢ ܘܡܕܝܬ، ܩܡ ܡܝܢܐ ܚܣܝܐ ܡܕܝܝܐ. ܗܢܘ ܡܕܐ ܓܠܒ ܫܘܦܪܐ ܐܠܝܢܐ ܘܦܨܝܚܘܬܐ، ܘخاصة ܠܘ ܥܡܝܕܢ ܛܘܪ ܥܒܕܝܢ. ܘܟܡܨܘܚܝܢܐ ܣܝ ܒܝ ܘܣܛܐ ܕܘ ܩܢܠ ܕܘ ܬܠܒܙܝܘܢ ܣܘܪܝܝܐ ܣܬ، ܕܡܩܢܡܝܢܐ ܫܠܡܝܕܢ ܠܘ ܥܡܝܕܢ ܐܘ ܣܘܪܝܝܐ، ܘܬܗܢܝܘܬܐ، ܘܦܨܝܚܘܬܐ ܣܝܢܐ ܐܘ ܡܕܐ ܕܟܐ ܓܪܐ ܗܪܟܐ ܒܝ ܦܛܪܝܪܟܘܬܐ ܐܕܝܘܡܐ، ܕܟܐ ܩܕܪ ܐܘ ܥܡܝܕܢ ܣܝܢܐ مشترك ܘܚܘܙܐ ܐܝ ܦܨܝܚܘܬܐ ܥܡܝܢܐ. ܬܘܕܝ ܥܠܝܡ̈ܐ ܕܝܕܘܟ ܘܣܘܪܝܝܐ ܣܬ ܟܐ ܛܠܒ ܠܘܟ ܟܘܫܪܐ ܐܘ ܡܥܠܝܘܬܐ ܒܝ ܡܫܡܫܢܘܬܐ ܕܝܕܘܟ. ܬܘܕܝ ܐܠܝܟܘ. ܐܒܘܢܐ ܕܝܪܘܝܐ ܕܨܠܝܒܐ، ܟܒܘܟ ܡܚܟܬ ܠܢ ܥܠ ܐܝ ܦܨܝܚܘܬܐ ܕܝܕܘܟ ܒܘ ܝܘܡܢܐ؟ ܐܢܐ ܓܠܒ ܦܨܝܚܢܐ ܐܕܝܘܡܐ ܒܝ ܪܣܡܐ ܕܝ ܡܥܠܝܘܬܐ ܕܡܪܝ ܦܝܠܟܣܝܢܘܣ ܡܬܝܣ. ܚܒܪܐ ܛܒܐ ܟܘܕܥܢܐ ܠܗ ܒܝ ܫܢܬܐ ܕ97. ܥܡ ܚܕܕܐ ܗܪܟܐ ܗܘܝܢܐ ܒܝ ܡܥܪܬ ܕܨܝܕܢܝܐ. ܐܝ ܦܨܝܚܘܬܐ ܕܝܕܝ ܓܠܒ ܪܒܬܐ ܕܚܙܐ ܠܝ ܐܕܝܘܡܐ ܐܝ ܚܘܒܝܕܐ ܕܡܕܠܗ ܚܘܒܐ ܐܘܟܐ ܒܣܡܬܐ ܡܝ ܣܝܕܢܐ ܐܘ ܦܛܪܝܪܟܐ، ܘܕܐܠܗ ܣܬܐ ܡܚܘܐ ܠܗ ܐܝ ܚܘܒܝܕܐ ܠܦܘ ܒܒܝܕܐ ܐܘ ܪܘܚܢܝܐ، ܟܡܗܢܢܐ ܠܗ ܕܐܠܗܐ ܣܝܡ ܠܗ ܒܪܘܠܐ ܒܘ ܬܘܓܐ ܕܝ ܥܕܬܐ ܣܘܪܝܝܬܐ ܘܐܠܗܐ ܒܝܠܗ ܥܘܡܪܐ ܝܪܝܟܐ. ܬܘܕܝ ܥܠܝܡ̈ܐ ܕܝܕܘܟ، ܟܐ ܛܠܒܝܢܐ ܠܘܟ ܟܘܫܪܐ. ܟܒܘܟ ܡܘܕܥܬ ܠܢ ܥܠ ܪܘܚܘܟ؟ ܐܢܐ ܐܘܡܝܕ ܬܟܝܢ ܪܗܒܝ، ܐܢܐ ܡܕܝܝܐ ܝܢܐ ܐܘ ܒܒܪܐ ܕܘ ܣܗܡܐ ܕܢܘܪܝ ܫܥܘ ܝܢܐ. ܡܐܝܟܐ ܐܬܬ؟ ܐܢܐ ܡܢ ܐܣܛܢܒܘܠ ܐܬܝܢܐ، ܟܦܫܢܐ ܒܐܣܛܢܒܘܠ. ܐܬܬ ܠܝ ܡܣܪܚܢܘܬܐ؟ ܐܬܝܢܐ ܘܓܠܒ ܦܨܝܚܐ ܝܢܐ ܐܕܝܘܡܐ ܣܝܕܢܐ ܡܬܝܣ ܢܝܫ ܕܗܘܝ ܣܝܕܢܐ ܚܣܝܐ ܠܐܚܢܐ، ܓܠܒ ܦܨܝܚܐ ܝܢܐ ܘܓܠܒ ܐܡܝܢܝܕܢ ܩܝܡܝ ܐܕܝܘܡܐ ܡܝ ܦܨܝܚܘܬܐ ܘܡܘ ܒܟܝܐ ܕܝ ܦܨܝܚܘܬܐ. ܡܢ ܟܒܥܬ ܐܡܬ ܠܗ؟ ܟܒܥܢܐ ܠܗ ܟܫܝܪܘܬܐ ܘܟܒܥܢܐ ܕܗܘܐ ܠܣܘܪ̈ܝܝܐ ܟܠܗ إنسان ܒܠܒܐ ܟܝܣܐ، ܘܟܒܥܢܐ ܐܣܘܪ̈ܝܝܐ ܕܒܪܝܬܐ ܟܠܗ ܣܝܢܐ ܕܡܝܩܪܝ ܠܗ، ܘܐܢܐ ܒشخصية ܕܝ ܐܢܐ ܟܡܝܩܪܢܐ ܠܗ ܘܟܡܘܕܢܐ ܠܗ ܘܟܪܚܡܢܐ ܠܗ، ܐܢܐ ܒܘ ܐܡܪܐ ܐܝܟܐ ܕܟܝܬܐ إنسان ܕܟܦܠܚ ܕܠܐ ܦܘܠܝܛܝܩܐ ܠܝ ܣܘܪܝܝܘܬܐ. ܡܢ ܕܟܦܠܚ ܐܢܐ ܒܘ ܐܡܪܝܕܐ ܝܢܐ. ܬܘܕܝ ܥܠܝܡ̈ܐ ܕܝܕܘܟ، ܟܐ ܛܠܒܝܢܐ ܠܘܟ ܟܫܝܪܘܬܐ. ܐܢܐ ܣܬܢܐ ܟܛܠܒܢܐ ܠܣܘܪܝܝܐ ܣܬ ܟܫܝܪܘܬܐ ܘܐܠܗܐ ܡܥܘܢܐ، ܘܐܚܢܐ ܐܘ ܡܕܐ ܕܟܢܦܠ ܐܥܠܝܢܐ ܒܘ ܐܡܪܬܟܘܢ ܐܚܢܐ. ܬܘܕܝ ܐܠܘܟ. ܬܘܕܝ ܠܘܟ. تعرفنا على حالك؟ غازي فضيل من لوس أنجلوس. جيت من أمريكا خصوصي لتحضر الرسامة هون؟ جينا من أمريكا خصوصي لنحضر الرسامة، لأنه سيدنا عزيز علينا كتير. سيدنا البطرك وسيدنا المطران من الأعزاء الكتار علينا. جيت من لوس أنجلوس لحالك ولا معك؟ زوجتي. إيه نعم. شو الكلمة اللي تحب توجهها لسيدنا فيلوكسينوس ܡܬܝ ܢܐܫ؟ لسيدنا بنقول له ألف مبروك. باركنا له already، بنقول له ألف مبروك، وبنتمنى له التوفيق دائمًا. وبيستاهل هالرتبة، بيستاهل كتير. شكرًا لهالكلمة الحلوة. أهلًا وسهلًا، شكرًا. حنا شمعون، أبو ميشيل، وكيل سيدنا البطرك. ومرته. مدامته. أمها، أم ميشيل، إيه. جاكلين أم ميشيل، أهلا وسهلا فيكم هون بدير مار أفرام السرياني. بس فيكم تحكوا لنا على فرحتكم بهاليوم، يوم رسامة؟ كتير حلوة وعظيمة، ومتل أبونا ماتياس ما شفنا رسامة حلوة ومتله. الله يقوي هالخوارنة والبطرك. ونشكر الإذاعة اللي حط الإذاعة، سورويو سات، سورويو TV. الله يوفقكم ويخليكم، يخلي سيدنا ويخلي هالدير ويخلي السريان بجميع العالم، ويعطيكم ألف عافية والله يخليكم. شو بتتمنى له لسيدنا مار فيلوكسينوس ܡܬܝ ܢܐܫ؟ أول شي نتشكر الإذاعة سورويو سات إنه قابلتونا بهالمقابلة الحلوة اللي ما كنا نتأمل منها. الله يديمكم بالوجود ويديم سيدنا البطرك. وجينا الاحتفال اللي حضرناه نحن، شفنا رسامة أبونا ماتياس. أنا بالنسبة إلي وكيل الدير تبع مار أفرام السرياني، صار لي 13 سنة أنا هون مقيم، وما بنعرف كيف الفرحة اللي صارت وهالجمعة اللي تجمعت من حوالي من جميع أنحاء العالم اللي إجوا من جميع أوروبا. إجونا زارونا هالزيارة المحبة، ما بنعرف كيف نحطهم بعيوننا ونتشكرهم، ونتشكركم انتو كمان، ونتشكر كل أهلنا وأولادنا في السويد، هامفري ابننا الكبير بالسويد، وبنتنا أثينا، وجوزها تغلات، ومرت ابننا اسمها بهيجة. نشكركم، نشكر الجميع. ܒܪܟ ܡܪܝ سيدنا. ܒܫܝܢܐ ܘܒܫܠܡܐ، ܣܘܪܝܘ ܣܐܬ. سيدنا، ܐܕܝܘܡ ܐܝ ܦܨܝܚܘܬܐ ܒܟܠ ܕܘܟܬܐ ܝܘ ܒܕܝܪ̈ܬܐ. ܟܐ ܒܘܟ ܡܚܟܬ ܠܢ ܥܠ ܪܚܫܝܕܘܟ ܒܘ ܝܘܡܢ̈ܐ؟ ܐܝܟ ܡܕܒܪܢܐ ܥܬܝܩܐ ܕܐܩܠܝܪܝܩܝܬܐ ܕܡܪܝ ܐܦܪܝܡ، ܕܗܪܟܐ ܡܥܪܬ ܨܝܕܢܝܐ، ܕܦܝܫܢ ܒܐ ܡܕܒܪܢܐ 8 ܫܢ̈ܐ، ܡܕܒܪܢܐ ܕܐܩܠܝܪܝܩܝܬܐ، ܒܬܪ ܡܥܕܪܢܐ ܦܛܪܝܪܟܝܐ. ܓܠܒܐ ܦܨܝܚܘܬܐ ܪܒܬܐ ܐܠܝ، ܕܚܕ ܬܠܡܝܕܐ ܐܩܠܝܪܝܩܝܐ، ܐܒܘܢܐ ܪܒܢ ܡܬܝܐܣ ܢܐܝܫ ܐܕܝܘܡܐ ܡܝܛܪܘܦܘܠܝܛܐ، ܡܥܕܪܢܐ ܦܛܪܝܪܟܝܐ ܡܪܝ ܦܝܠܟܣܝܢܘܣ ܡܬܝܐܣ ܢܐܝܫ، ܕܚܕ ܬܠܡܝܕܐ ܕܐܩܠܝܪܝܩܝܬܐ ܕܒܘ ܙܒܢܝܕܝ، ܕܗܘܝ ܚܣܝܐ، ܟܬܠܝ ܓܠܒܐ ܫܘܒܗܪܐ ܪܒܐ ܐܒܐ، ܘܫܘܒܗܪܐ ܪܒܐ ܒܢܐ ܚܘܢܢ̈ܐ ܐܚܘܪ̈ܢܐ ܕܝ ܟܠܗ، ܐܝܕܐ ܕܝܪ̈ܝܐ، ܐܝܕܐ ܡܠܦܢ̈ܐ، ܐܝܕܐ ܟܗܢ̈ܐ، ܐܝܕܐ ܗܘܢ ܚܣܝ̈ܐ، ܕܐܝ ܕܝܪ̈ܬܐ، ܐܩܠܝܪܝܩܝܬܐ ܗܘܝܐ ܐܘ ܠܒܐ ܕܘ ܥܡܐ، ܕܝ ܥܕܬܐ ܣܘܪܝܝܬܐ، ܕܟܒܘ ܚܝܐ، ܗܡ ܪܘܚܢܝ، ܗܡ ܓܣܕܢܝ ܠܝ ܥܕܬܐ، ܠܝ ܐܘܡܬܐ ܣܘܪܝܝܬܐ، ܟܬ ܐܪܚܫܝܕܝ ܓܠܒܐ ܚܝܐ ܝܢܐ، ܘܕܐܝܡܐ ܟܬܠܢ ܣܒܪܐ ܪܒܐ ܒܐܩܠܝܪܝܩܝܬܐ ܕܡܪܝ ܐܦܪܝܡ، ܒܠܐܚܨ ܟܬܝܐ ܬܚܬ ܪܫܢܘܬܐ ܕܝ ܩܕܝܫܘܬܐ ܕܡܪܢ ܡܪܝ ܐܝܢܩܛܝܘܣ ܙܟܝ ܩܕܡܝܐ ܦܛܪܝܪܟܐ ܕܝ ܥܕܬܐ ܣܘܪܝܝܬܐ، ܟܐ ܫܗܪ ܐܥܠܗ ܒܠܠܝܐ ܘܒܝܡܡܐ، ܕܐܝܡܐ ܕܟܡܡܛܐ ܠܗ ܡܠܦܢ̈ܐ ܘܡܕܒܪ̈ܢܐ ܕܟܬܢܐ ܚܟܝܡ̈ܐ ܘܕܟܬܢܐ ܡܗܝܡܢ̈ܐ ܘܕܟܬܢܐ ܫܪܝܪ̈ܐ، ܕܐܘܒܢ ܦܝܪ̈ܐ ܠܢܒܢܐ ܕܝ ܥܕܬܐ ܕܝ ܐܘܡܬܐ ܣܘܪܝܝܬܐ. ܛܠܒܝܢܐ ܠܘܟ ܛܢܢܘܬܐ ܘܟܐ ܛܠܒܝܢܐ ܠܘܟ ܡܥܠܝܘܬܐ ܒܘ ܦܠܚܘܢܝܕܘܟ ܒܬܫܡܫܬܝܕܘܟ ܒܟܪܡܐ ܕܡܫܝܚܐ. ܬܘܕܝ، ܐܘܢܣܬܝ ܟܡܘܕܢܢ ܚܘ ܓܠܒܐ، ܕܝܠܢܐܝܬ ܠܗ ܗܕܡ̈ܐ، ܣܘܪܝܝܐ ܣܐܬ، ܐܬܘܬܘ ܓܪܫܚܘ ܐܕܝܘܡܐ ܐܘ ܚܓܢܐ ܐܘ ܪܘܚܢܝܐ ܕܣܘܪܝܝܐ ܣܐܬ ܕܗܘܝ ܗܝܣܬܝ ܒܗܪܐ ܠܘ ܥܡܐ ܣܘܪܝܝܐ، ܠܐ ܝܩܪܬܐ ܣܘܪܝܝܬܐ، ܕܥܒܪ ܒܒܘܬܐ، ܕܥܒܪ ܠܠܝܐ ܒܒܘܬܝܕܢ، ܕܐܚܢܣܬܝ ܟܡܗܢܝܢܢ ܚܘ، ܟܡܗܢܝܢܐ ܗܕܡ̈ܐ ܟܠܗ، ܟܐ ܛܠܒܝܢܢ ܚܘ ܫܘܫܛܐ ܘܟܘܫܪܐ، ܟܠ ܡܕܐ ܣܝܡܘܬܘ، ܕܣܘܪܝܝܐ ܣܐܬ ܣܝܡ ܗܘܝ ܠܘ ܫܘܒܚܐ، ܘܠܘ ܝܘܬܪܢܐ، ܘܠܘ ܢܨܚܢܐ، ܘܠܘ ܩܘܠܣܐ ܕܝ ܥܕܬܐ، ܕܝ ܐܘܡܬܐ ܣܘܪܝܝܬܐ ܡܒܪܟܬܐ. ܬܘܕܝ ܐܠܘܟ. ܬܘܕܝ ܐܠܘܟ، ܒܪܟ ܡܪܝ. ܦܨܝܚܘܬܐ ܪܒܬܐ ܐܝܬܠܢ ܒܝܘܡܐ ܗܘܢܐ ܒܡܣܪܚܢܘܬܐ ܗܘܕܐ. ܡܘܢ ܐܝܬܠܘܟ ܪܓܫܐ ܒܝܘܡܐ ܗܘܢܐ؟ ܝܡܐ ܗܢܐ ܡܕܝܡ ܕܝܠܢܝܐ ܐܠܝܐ ܦܝܣܢܐ، ܡܬܠ ܡܢ ܫܢܬ 97، ܝܕܥܢܐ ܐܣܝܐ ܗܣܐ ܡܬܝܐܣ، ܦܝܠܟܣܝܢܘܣ ܡܬܝܐܣ. ܗܘ ܗܪܟܐ ܝܘܠܘܦܐ، ܐܢܐ ܬܘ ܒܫܡܫ ܗܘܐ ܐܟ ܕܝܪܝܐ ܗܪܟܐ. ܒܬܪ ܟܐܢ ܟܡܐ ܫܢܝܢ̈ܐ ܐܢܐ ܬܘ ܟܒܝܬ ܗܪܟܐ، ܐܠܦܐ ܣܘܪܝܝܐ، ܗܘ ܬܘ ܒܐܠܦ ܠܝ ܣܘܪܝܝܐ، ܘܐܟܘܣ ܗܒܪܐ ܕܝܠ ܪܗܝܡܐ. ܥܠ ܗܕܐ ܣܓܝ ܦܨܝܚܐ ܢܐ، ܝܘܡܢܐ ܡܪܢ ܦܛܪܝܪܟܐ ܪܫܐ ܓܘܢܐ ܕܥܕܬܐ ܕܝܠܢ ܕܒܟܠܗ ܥܠܡܐ، ܕܬܣܪܚ ܠܗ ܗܣܝܐ ܒܪܘܟܣܐ ܐܠ ܥܕܬܐ، ܐܠ ܕܝܪܐ ܬܘ. ܣܘܪܝܝܐ ܣܐܬ ܒܘܥܐ ܠܘܟ ܚܝܠܐ ܘܚܘܠܡܢܐ ܘܫܘܫܛܐ ܒܬܫܡܫܬܐ ܕܝܠܘܟ. ܬܘܕܝ ܣܓܝ. ܒܪܟ ܡܪܝ ܣܝܕ. ܐܠܗܐ ܒܪܟ. ܟܝܒܘܟ ܡܚܟܬ ܠܢ ܐܫܡܥ ܥܠ ܦܨܝܚܘܬܐ ܕܘܟ ܒܐܘ ܝܘܡܢܐ ܕܝ ܡܣܪܚܢܘܬܐ. ܒܫܪܪܐ ܐܘ ܝܘܡܢܐ ܝܠܗ ܝܘܡܐ ܩܪܝܐ ܘܦܨܝܚܘܬܐ ܕܠܝܬ ܚܕܬܐ، ܝܥܢܝ ܦܨܝܚܘܬܐ ܓܠܒܐ ܪܒܬܐ ܝܘ. وخاصة عم سيدنا ܐܠܝܐ ܟܝܒܝ ܕܡܢܐ ܐܚܢܢ ܡܙܘܢܐ ܡܝ ܗܘܝܢܐ، ܘܪܚܡܝ ܗܘܝܢܐ ܘܐܒܥܝ ܗܘܝܢܐ ܕܐܒܘܢܐ ܡܬܝܐܣ ܚܘܙܝ ܗܘܝܢܐ ܠܐܝܩ ܝܘ ܠܐܘ ܕܪܓܢܐ، ܘܠܝ ܕܘܟܬܬܝ ܠܝ ܕܝܪܐ، لأنه ܠܙܡ ܗܘܐ ܡܕܒܪܢܐ ܕܗܘܐ ܒܕܪܓܐ ܕܚܣܝܐ ܠܝ ܕܝܪܐ، ܠܝ ܩܠܝܪܝܩܝܬܐ. ܘܐܕܝܘܡ ܕܥܠܝ ܠܐܘ ܕܪܓܢܐ، ܚܕ ܚܕ ܐܡܪ ܡܛܝ ܠܐܘ ܢܝܫܐ ܕܪܘܚܡ ܗܘܐ ܘܠܐܘ ܢܝܫܐ ܕܐܒܥ ܗܘܐ. ܘܐܒܘܢܐ ܡܬܝܐܣ، سيدنا ܡܬܝܐܣ ܐܕܝܘܡ ܟܕܡܝܢܐ، ܟܐ ܡܠܩ ܠܝ ܕܘܟܬܬܝ ܘܠܐܘ ܕܪܓܢܐ. ܘܠܒܝܬܐ ܘܚܕ ܡܩܕܡܢܝ ܦܨܝܚܘܬܐ ܕܝ ܪܒܬܐ ܝܘ ܘܚܒܪ ܟܦܘܫ ܢܥܝܡܐ. ܦܐܝ ܦܨܝܚܘܬܐ ܠܝܬ ܠܗ ܬܚܘܡܐ ܘܠܝܬ ܠܗ حدود ܕܠܒܝ. ܣܘܪܝܝܐ ܣܐܬ ܟܐ ܛܠܒ ܠܘܟ ܛܥܢܢܘܬܐ. ܘܐܢܐ ܟܛܠܒܢܐ ܐܠܝܗܝ ܥܒܕܐ ܘܦܘܠܚܢܐ ܒܣܝܡܐ ܘܫܦܝܪܐ ܘܟܘܫܪܐ ܒܐܘ ܦܘܠܚܢܬܐ ܟܠܗ ܘܚܝܬܐ ܟܠܗ. ܬܘܕܝ ܟܠܗ. ܬܘܕܝ، ܒܪܟ ܡܪܝ. ܡܘܕܥܬ ܠܢ ܥܠ ܪܘܚܘܟ؟ ܐܢܐ ܫܡܝ ܒܒܝ ܓܒܪܝܐ ܒܓܢܝ، ܟܘܝܢܐ ܐܘ ܥܡܐ ܕܚܣܝܐ ܡܬܝܐܣ. ܥܡܐ ܡܐܝܟܐ ܐܬܘܬܘ؟ ܐܬܝܢܐ ܒܒܝ ܡܢ ܡܕܝܬ. ܗܪܟܐ ܟܚܘܙܬ ܐܘ ܥܡܐ ܟܠܗ ܐܬܢ ܡܢ ܐܬܪ̈ܘܬܐ ܡܫܚܠܦ̈ܐ. ܡܢ ܟܒܥܬ ܐܡܬ ܠܐܘ ܥܡܢܐ ܕܡܟܢܫ ܗܪܟܐ ܒܐܘ ܝܘܡܢܐ ܘܕܐܬܝ؟ ܓܠܒܐ ܓܠܒܐ ܦܨܝܚܘܝܐ ܝܢܐ، ܟܡܫܟܪܝܢܐ ܡܫܝܚܐ ܗܘ ܐܠܗܐ ܗܝܕܢ، ܕܐܕܝܘܡ ܟܬܝܘ ܗܬܐ ܡܫܬܘܬܐ ܪܘܚܢܝ، ܡܘ ܛܪܦ ܕܝ ܐܠܗܘܬܐ، ܘܗܢܐ ܥܒܐ ܪܘܚܢܝ، ܠܐ ܬܝܘ ܠܚܕܐ ܒܠܚܘܕܐ ܠܝ ܓܪܣܝܕܢ، العموم ܕܡܫܝܚܝ̈ܐ ܝܘ. ܟܡܫܟܪܝܢܐ ܡܪܝܐ ܗܘ ܐܠܗܐ ܗܝܕܢ ܐܘ ܦܛܪܝܪܟܐ ܗܝܕܢ ܐܘ ܟܘܡܒܪܐ ܪܒܐ، ܘܚܣܝܕܢ، ܘܟܘܗܢܝܕܢ، ܘܓܡܥܝܕܢ، ܟܠܗ ܕܐܬܢ ܚܕܝܪܝ ܗܪܟܐ ܒܪܣܡܐ ܕܐܘ ܚܣܝܢܐ ܕܝܕܢ، ܓܠܒܐ ܓܠܒܐ ܟܕܥܝܢܐ ܐܠܢ ܕܙܢܝܐ ܠܒܘ ܬܬܐ ܒܣܠܡܐ، ܘܐܠܗܐ ܐܘܒܐ صحة وسلامة ܠܢ ܘܠܢ ܥܝܡܬܐ العموم. ܘܟܒܝܢܐ ܣܬܢܐ تشكرنامة، ܝܥܢܝ، ܬܒ ܣܐܬ ܣܘܪܝܝܐ ܓܠܒܐ ܦܨܝܚܘܝܐ ܝܢܐ، ܘܐܠܗܐ ܡܟܡܐ ܠܗ ܐܥܡܐ ܟܛܠܒܝܢܐ ܡܢ ܐܠܗܐ ܥܠ ܚܝܦܐ، ܕܐܝܡ ܕܐܝܡ ܚܙܝܢܐ ܘܫܡܥܝܢܐ ܐܡܡܪ̈ܐ ܒܣܝܡ̈ܐ. ܬܘܕܝ ܠܝ ܡܠܬܐ ܕܘܟ ܒܣܡܬܐ، ܟܒܥܝܢܐ ܠܘܟ ܚܝܠܐ ܘܚܘܠܡܢܐ. ܐܠܗܐ ܬܘܪܐ ܒܒܝ ܡܣܪܥ ܬܘܪܐ. ܬܘܕܝ. مرحبا. أهلا، مرحبا. تعرفنا على حالك؟ أنا سعيد أوزكوك، ميردينلي أنا، ܘفي اسطنبول أنا ساكن. ܘܟجيت ܐܠܐ ܠܣܝܡܬ سيدنا المطران، وكتير التذينا ܡܢ ܐܠܡܓܘܝ. الله يطول عمره. ولايق حقيقة، لايق ܠܟذي مقام. إن شاء الله لغيره، لغيره كذي هالرتبة يصير مساعد. أهلا وسهلا فيك، وسوريويو سات يتمنى لك دوام الصحة والعافية. يمكن صعب، صعب، ميرسي. ܐܢܐ ܩܫܐ ܝܥܩܘܒ ܛܚܢ، ܩܫܐ ܕܚܘܡܨ. ܐܬܝܢܐ ܗܪܟܐ ܐܕܝܘܡ ܠܓܠ ܡܫܬܬܦܢܐ ܒܪܣܡܐ ܕܐܘ ܚܣܝܐ ܡܬܝܐܣ ܘܚܒܪܝܕܢ ܘܐܚܘܢܝܕܢ ܝܘ. ܚܣܝܐ ܡܬܝܐܣ ܡܢ ܕܝܪ̈ܝܐ ناجحة ܘܟܫܝܪ̈ܐ ܝܢܐ. ܐܚܢܢ ܟܕܥܝܢܐ ܠܗ ܡܕܒܪܢܐ ܟܫܝܪܐ ܗܘܐ ܘناجح ܒܟܠ ܡܕܐ. ܘܐܚܢܢ ܬܡܐ ܒܚܘܡܨ ܟܝܬܠܢ ܥܕܬܝܕܢ ܪܒܬܐ ܘܚܠܝܬܐ ܕܝܘܠܕܬ ܐܠܗܐ ܡܪܝܡ، ܟܝܬ ܐܝܒܐ ܙܢܘܪܐ ܕܝܘܠܕܬ ܐܠܗܐ، ܘܡܝܩܪܐ ܡܫܓܠܢܐ ܥܠ ܣܘܪܝܝܐ ܣܐܬ، ܥܠ ܝܘܠܕܬ ܐܠܗܐ ܥܕܐ، ܒܣ ܟܕܡܪܢܐ ܠܟܠ ܥܡܐ ܠܓܠ ܕܐܬܢ ܠܥܕܬܝܕܢ، ܘܣܥܪܝ ܠܗ ܘܚܙܝ ܠܗ، ܠܓܠ ܥܕܬܐ ܪܒܬܐ ܘܚܠܝܬܐ ܝܘ. ܘܐܚܢܢ ܗܪܟܐ ܟܠܢ ܚܝܝܢܐ ܒܒܘܪܟܘܬܐ ܕܡܪܢ ܡܪܝ ܦܛܪܝܪܟܐ، ܩܕܝܫܘܬܐ ܕܡܪܢ ܡܪܝ ܙܟܝ ܩܕܡܝܐ، ܘܐܚܢܢ ܟܠܢ ܗܪܟܐ ܢܩܐ ܟܕܐܬܝܢܐ ܠܗܪܟܐ ܚܙܝܢܐ ܐܝ ܕܪܒܐ ܐܝ ܡܕܝܢܬܐ ܣܘܪܝܝܬܐ ܒܢܐ ܠܗ ܡܪܢ ܦܛܪܝܪܟܐ ܘܗܘܝ ܠܢ ܚܘܬܪܐ ܪܒܐ ܒܥܐܕܝܕܢ ܘܒܐܘܡܬܝܕܢ ܘܒܣܘܪܝܝܕܝܕܢ. ܘܐܢܐ ܓܠܒܐ ܡܫܝܥܢܐ ܐܓܪܬܐ ܠܥܡܐ ܣܘܪܝܝܐ، ܠܓܠ ܟܠ ܚܕ ܠܐܙܡ ܟܝܠܦ ܐܝ ܠܫܢܐ ܣܘܪܝܝܐ، ܠܓܠ ܐܝ ܠܫܢܐ ܕܝܕܢ ܗܝ ܘܬܘܓܐ ܕܝܕܢ ܘܗܝ ܚܝܝܕܢ ܘܚܘܬܪܐ ܕܝܕܢ. ܘܐܕܝܘܡ ܡܫܟܪܝܢܐ ܣܘܪܝܘ ܣܐܬ ܘܡܗܢܝܢܐ ܠܐܒܘܢ ܚܣܝܘ ܡܬܝܐܣ ܘܕܘܡܝܢܐ ܠܟܘ ܥܐܕܐ ܒܪܝܟܐ. ܡܕܥܬ ܠܢ ܥܠ ܪܘܚܘܟ؟ ܐܢܐ ܐܫܡܝ ܣܡܥܢ ܐܣܡܪ ܒܓܢܝ، ܟܘܬܝܢܐ ܡܝ ܢܡܣܐ، ܡܐ ܐܘܣܛܘܪܝܐ. ܐܬܬ ܕܚܕܪܬ ܗܪܟܐ ܐܝ ܡܣܪܚܢܘܬܐ؟ ܐܬܝܢܐ ܕܚܕܪܝܢܐ ܐܝ ܡܣܪܚܢܘܬܐ ܕܡܬܝܐܣ ܒܓܢܝ، ܕܡܣܪܚ ܚܣܝܘ، ܡܛܝ ܠܗܘ ܕܪܓܐ ܕܝ ܚܣܝܘܬܐ. ܒܩܕܡܝܬܐ ܟܡܘܕܝܢܐ سيدنا ܐܘ ܦܛܪܝܪܟܐ، ܐܘ ܪܫܐ ܕܝ ܥܕܬܐ ܣܘܪܝܝܬܐ ܒܒܪܝܬܐ ܟܠܗ، ܡܪܝ ܐܓܢܛܝܘܣ ܙܟܝ ܩܕܡܝܐ ܒܝܬ ܥܘܙ. ܟܒܥܢܐ ܒܫܡܝ ܘܒܫܡܐ ܕܐܒܘܢܐ ܣܡܝ ܐܘܓܠ ܒܘܝܢܐ ܘܐܘ ܡܕܒܐ ܕܡܪܝ ܦܛܪܘܣ ܦܪܘܣ ܒܘܝܢܐ، ܕܡܗܢܝܢܐ ܒܩܕܡܝܬܐ سيدنا ܐܘ ܦܛܪܝܪܟܐ ܥܠ ܐܝ ܡܣܪܚܢܘܬܐ ܕسيدنا ܡܬܝܐܣ ܢܐܝܫ. ܘܟܒܥܝܢܐ ܕܡܗܢܝܢܐ ܐܝ ܐܩܠܬܐ ܟܠܗ ܕܒܢܐܝܫ، ܘܟܒܥܝܢܐ ܡܗܢܝܢܐ ܣܬܐ ܐܝ ܥܕܬܐ ܣܘܪܝܝܬܐ ܒܒܪܝܬܐ ܟܠܗ ܡܣܪܚ ܠܗ ܗܘܟܐ ܚܣܝܘ ܡܪܝ ܦܝܠܘܟܣܝܢܘܣ ܡܬܝܐܣ ܢܐܝܫ. ܬܘܕܝ ܓܠܒܐ ܣܘܪܝܘ ܣܐܬ ܘܟܠ ܬܡܢܝܢܐ ܠܟܘ ܟܘܫܘܪܐ ܓܠܒܐ ܓܠܒܐ. ܬܘܕܝ. ܬܘܕܝ ܠܝܡ ܠܬܝܕܘܟ، ܟܛܠܒܝܢܐ ܠܟ ܟܘܫܘܪܐ. مرحبا. مرحبا. تعرفنا على حالك؟ أنا اسمي إلدن واغلر. من وين جاي حضرتك؟ أنا أمريكي. مقيم هون ولا بأمريكا؟ أنا مقيم هون بسوريا. اجيت تحضر الرسامة اليوم؟ أيوة، اجينا نحضر. شو شعورك اليوم وانت عم تحضر الرسامة، هالجمعة الحلوة اللي اجتمعوا العالم كلها؟ كان شعوري كتير كتير حلو وانبسطنا كتير. بعرفه لسيدنا ماتياس من شي، صار لي شي 10 سنين بعرفه، وكتير بحترمه وكتير مبسوط بهي المناسبة السعيدة. شو الكلمة اللي تحب تتوجهها لأبونا ماتياس، سيدنا ماتياس فيلوكسينوس؟ لسيدنا ماتياس بحب أقول له: أنت تستحق، ونحن كتير بنحبك، ونحن وراك ومعك، وكتير مبسوطين بهي المناسبة السعيدة. شكرا لهالكلمات الحلوة، ونتمنى لك دوام الصحة والعافية. ميرسي إلك. تعرفنا على حالك؟ أسعد شرو، رئيس الكشاف السرياني العالمي. من وين حضرتك جاي؟ زي من زحلة. من زحلة. إيه. جيت مشان تحضر الرسامة؟ أكيد، إيه، لأنه أبونا ماتياس سيدنا بيهمنا أمره كتير، خاصة إنه ككشافة إلنا علاقة معه مباشرة بالنسبة لموضوع، هلأ هو صار مسؤول عن المؤسسات السريانية، إن كان بلبنان أو بسوريا، والعلاقة كتير نحن وياه ممتازة. وبعدين في إلنا مشاريع مشتركة بالمستقبل بالنسبة لموضوع البطركية أو موضوع الكشافة. شو بتتمنى له اليوم؟ والله نحن بنتمنى له الصحة بالدرجة الأولى، بنتمنى له العافية، بنتمنى له يكمل، لأنه عنده دور كتير صعب، لأنه منوطة فيه المؤسسات، والمؤسسات بده يكون فيها شباب، والكنيسة عندنا مفروض تفتح قلبها للشباب لحتى أنه يضل عنصر الشباب موجود داخل الكنيسة. شكرا لهالكلمات، بنتمنى لك الصحة والعافية. ونحن بنشكر سوريو سات، ودايما موجود على طول بكل المناسبات، والله يعطيكم العافية. ودايما عم نتابعه نحن هلأ بال test اللي عم يصير يوميا عم نتابعه، وبعتقد هو بده يعمل صلة وصل كتير بين السريان بالعالم، ويعطيكم العافية. الله يعافيك. ܡܘܕܥܬ ܠܢ ܥܠ ܪܘܚܟ؟ ܒܫܝܢܐ، ܐܢܐ ܡܕܠܝܢ ܡܪܘܓܐ، ܝܬܘܬܐ ܕܥܡܐܕ ܡܪܘܓܐ ܘܫܡܫܢܐ ܩܠܝܪܝܩܝܐ ܒܕܝܪܬܐ. ܦܨܝܚܘܝܐ ܝܢܐ ܓܠܒܐ ܒܗܘ ܝܘܡܢܐ ܘܦܨܝܚܘܝܐ ܒܪܣܡܐ ܕܚܣܝܐ ܡܪܝ ܦܝܠܘܟܣܝܢܘܣ ܐܝܢ. ܡܢܝ ܐܪܚ ܫܝܕܟ ܒܗܘ ܝܘܡܢܐ؟ ܚܘܕ ܡܠܝ ܓܠܒܐ ܦܨܝܚܘܝܐ ܝܢܐ ܘܟܡܫܟܪܝܢܐ ܐܠܗܐ ܒܗܘ ܝܘܡܢܐ، ܘܐܝ ܕܝܪܬܐ دايما ܟܕܥܝܢܐ ܠܗ ܕܩܐܬܗ قوة ܘܚܝܠܐ ܘدايما ܕܗܘܢ ܒܦܨܝܚܘܬܬܐ. ܬܘܕܝ ܠܝܡ ܠܬܝܕܟ، ܟܒܥܝܢܐ ܠܟ ܟܘܫܘܪܐ. ܠܝܟܘ ܘܟܘܫܘܪܐ ܠܝܟܘ ܣܬܐ. ܬܘܕܝ. ܒܒܢ ܐܠܘܟܝܢ ܕܝܘ ܩܕܝܫܐ ܘܫܡܐ ܠܒܐ. ܒܪܟ ܡܪܝ سيدنا. ܒܪܟ. سيدنا، ܐܬܡܠ ܪܣܝܡ ܚܣܝܘ ܒܛܘܪ ܥܒܕܝܢ، ܘܐܕܝܘܡ ܪܣܝܡ ܚܣܝܘ ܗܪܟܐ، ܘܣܦܪܘ ܟܡܪܣܡ ܚܣܝܘ ܣܓܝܐ. ܟܐ ܒܘܟܡܬ ܠܢ ܐܝ ܕܪܒܘܟܬܘ ܐܘ مستقبل ܐܝ ܕܥܬܝܕܘܬܘ ܕܝ ܥܕܬܐ ܕܝܢ ܣܘܪܝܝܬܘ ܥܡ ܚܣܝܢ̈ܐ؟ ܒܩܡܝܬܘ ܬܘܕܝ ܠܡܪܝܘ ܕܐܠܘܗܘ ܡܪܘܚ ܠܗ ܐܝ ܕܘܟܬܘ ܕܝ ܥܕܬܘ ܒܟܠ ܕܘܟܬܘ ܒܐܘ ܥܠܡܘ. ܘܟܡܠ ܐܘ ܫܘܕܘܝܕܐ ܕܡܠܢ ܦܩܘ ܠܐܘ ܥܠܡܘ ܟܠܗ، ܘܟܪܙܘ ܒܐܘܢܓܠܝܘܢ ܣܗܕܘܬܘ ܠܒܪܝܬܘ ܟܠܗ. ܥܕܬܘ ܣܘܪܝܝܬܘ ܥܕܬܘ ܕܥܡܐ ܝܘ. ܟܡܝܢܐ ܠܗ ܒܘܣܪܝܘ ܥܕܬܘ ܒܬ ܐܪܡܘܝܐ، ܐܝ ܥܕܬܘ ܕܥܡܐ. ܝܥܢܝ ܠܘ ܒܣ ܐܘ ܥܡܘ ܣܘܪܝܘܝܘ، ܕܟܬܢܐ ܒܘ ܓܢܣܘ ܣܘܪܝܘܝܘ، ܡܝ ܒܝܬ ܢܗܪܝܢ، ܐܝ ܥܕܬܐ ܕܢ ܝܘ ܪܘܚܝܢܐ، ܠܘ. ܒܝ ܥܕܬܘ ܣܘܪܝܝܬܘ ܟܝܬ ܡܐ ܐܡܘܬܘ ܟܠܗ، ܘܡܐ ܥܡܐ ܟܠܗ، ܘܒܕܘܟܝܘܬܘ ܟܠܗ. ܘܟܠܢ ܩܐ ܟܘܡܪܢܘ، ܬܚܬ ܟܠ ܟܘܟܒܐ ܒܫܡܝܘ، ܟܝܬ ܣܘܪܝܘܝܘ، ܘܗܢܘ ܡܕܐ ܠܝ ܒܘܪܟܬܘܝܘ. ܘܗܘ ܩܐ ܟܘܡܚܘܐ، ܐܢܘ ܟܝܬ ܙܪܥܘ، ܘܟܝܬ ܚܨܘܕܘ ܟܝܣܘ ܒܝ ܥܕܬܘ. ܘܚܨܘܕܢܘ ܡܒܪܟܘ ܝܘ. ܘܥܘܕܘ، ما شاء الله، ܡܝ ܟܠ ܕܘܟܬܘ ܣܬܐ، ܠܘ ܒܣ ܡܝ ܣܘܪܝܐ، ܡܝ ܠܒܢܢ، ܡܘ ܥܝܪܩ، ܡܝ ܛܘܪ ܥܒܕܝܢ، ܡܘ ܣܘܝܕ، ܐܘܕܝ ܘܚܣܝܕܢ ܘܚܬܘ، ܗܘܝ ܒܘ ܣܘܝܕ، ܛܘܪܘܝܘ، ܣܘܪܝܘܝܘ، ܒܣ ܚܠܝܩ ܒܘ ܣܘܝܕ. معناته ܐܘ ܙܪܥܢܘ ܡܒܪܟܘ ܝܘ. ܐܝܟܘ ܕܘܙܢܘ، ܟܘܒܝܢܐ ܦܝܪ̈ܐ ܛܘܒ̈ܐ، ܦܝܪ̈ܐ ܕܝ ܗܝܡܢܘܬܘ، ܦܝܪ̈ܐ ܕܝ ܣܘܪܝܘܬܘ. ܘܐܝܟܘ ܕܘܢܐ ܣܘܪܝܘܝܐ، ܒܘ ܡܕܢܚܘ، ܒܘ ܡܥܪܒܘ، ܒܘ ܓܪܒܝܘ، ܒܘ ܬܝܡܢܘ، ܒܘ ܦܠܓܘ، ܐܝܟܘ ܕܘܢ ܣܘܪܝܘܝܐ ܝܢܐ. ܘܓܪܡܢܘ، ܘܘܕܡܢܘ، ܘܒܨܪܢܘ، ܐܝ ܪܘܚܬܐ، ܐܝ ܪܘܚܘ ܕܟܠܝܢܐ ܝܘ. ܠܓܢ ܐܘ ܡܝܕܢܘ، ܐܚܢܢ ܟܘܒܝܢܐ ܬܗܢܝܘܬܘ ܒܩܡܝܬܘ ܠܡܘܪܢ ܡܘܪ ܐܓܢܛܝܘܣ ܙܟܝ ܩܕܡܘܝܘ، سيدنا ܘܦܛܪܝܪܟܘ، ܕܟܬܝܘ ܒܒܘ ܕܟܠܝܢܐ، ܘܟܘܡܦܨܚ ܐܘ ܒܒܘ ܒܢܥܝܡܐ، ܘܒܬܪ ܟܘܒܝܢܐ ܠܝ ܥܕܬܘ ܓܘܢܘܝܬ، ܘܟܘܒܝܢܐ ܬܗܢܝܘܬܘ ܠܐܘ ܚܣܝܕܢ ܘܚܬܘ ܕܐܕܝܘܡܐ، سيدنا ܡܘܪ ܦܝܠܟܣܝܢܘܣ ܡܬܝܣ. ܠܓܢ ܐܘ ܡܝܕܢܘ، ܟܡܗܢܝܢܐ ܐܝ جماعة، ܟܡܗܢܝܢܐ ܐܡܘܪܝܕܐ، ܟܡܗܢܝܢܐ ܐܢܐ ܚܘܢܘܢܝܕܐ، ܟܡܗܢܝܢܐ ܐܚܘܪܘܢܝܕܐ، ܘܟܡܗܢܝܢܐ ܐܬܠܡܝܕܝܕܐ بالخاصة. ܐܬܠܡܝܕܐ ܕܝ ܩܠܝܪܝܩܘܝܬܘ ܕܝܪܘ ܕܡܘܪ ܐܦܪܝܡ، ܘܐܡܠܦܘܢܝܕܐ، ܘܗܢܝ ܟܠܗ ܕܦܨܝܚܝ ܥܡܝܢܐ ܒܪܒܐ ܣܪܥܘܬܝܕܐ. ܘܡܪ ܪܣܡܐ ܪܒܐ، ܪܒܐ ܓܠܒܐ. ܪܣܡܐ ܪܒܬܘ ܓܠܒܐ ܝܘ. ܝܥܢܝ، ܐܘܢܘ ܗܘܝ ܠܝ ܙܡܐ 50 ܫܢ̈ܐ ܒܕܝܪܘܝܘܬܘ، ܒܟܠܝܪܝܟܝܐ. ܠܘ ܚܕܪܢܘ ܗܘܟܐ ܪܣܡܐ ܪܒܬܘ ܘܪܘܚܬܘ، ܘܚܕܪ ܠܗ ܥܡܘ ܓܠܒܐ ܘܚܣܝܐ، ܚܕܝ ܪܣܡܬܐ. ܠܓܢ ܐܘ ܡܝܕܢܘ ܟܡܦܨܘܚܝܢܐ، ܘܟܒܥܝܢܐ ܡܒܪܟܝܢܐ ܠܗ، ܒܣܝܘܡܘܬܬܐ، ܡܒܪܟܝܢܐ ܠܝ ܣܘܪܝܘܝܘܬܘ. ܒܫܡܐ ܕܝ ܐܪܬܘܟܘܢܘܬܘ ܦܛܪܝܪܟܘ ܕܣܘܝܕ، ܘܟܠܗ ܡܘܐܣܣܝܢܐ، ܟܡܗܢܝܢܐ ܐܝ ܩܕܝܫܘܬܘ ܕܐܘ ܦܛܪܝܪܟܝܢܐ ܡܘܪܢ ܡܘܪ ܐܝܓܢܛܝܘܣ ܙܟܝ ܩܕܡܘܝܘ، ܐܘ ܦܛܪܝܪܟܘ ܕܝ ܥܕܬܘ ܣܘܪܝܝܬܘ، ܕܐܕܝܘܡܐ ܡܦܨܚ ܠܗ ܐܝ ܣܘܪܝܘܬܘ ܟܠܗ ܒܪܣܡܐ ܕܪܒܢ ܡܬܝܣ ܒܘ ܕܪܓܘ ܕܝ ܚܣܝܘܬܘ ܕܡܬܠܗ ܫܡܘ ܪܒܘ ܡܘܪ ܦܝܠܟܣܝܢܘܣ. ܒܫܡܐ ܕܝ ܡܠܝܬܝܕܢ، ܟܠܗ ܡܘܐܣܣܝܕܐ ܕܟܬܢܐ ܐܕܝܘܡܐ ܗܪܟܐ، ܟܡܩܕܡܝܢܐ ܠܘܟ ܨܘܪܬܘ ܕܝܠܕܬܐ ܐܠܘܗܘ ܐܝܩܘܢܐ، ܐܕܝ ܟܘܡܕܝܪܐ ܠܝ ܦܨܝܚܘܬܘ ܕܕܝܪܘܝܘ، إنسان ܡܘܠܕ ܓܝܪܘ ܕܝ ܓܠܘܬܘ، ܘܕܢܒ ܦܝܪܘ ܪܒܘ ܚܠܝܘ ܕܒܪܘܢܘ ܚܕܘܡܘ ܠܝ ܥܕܬܘ ܣܘܪܝܝܬܘ. ܡܘܚܐ ܟܡܗܢܝܢܐ ܠܘܟ ܘܛܠܒܝܢܐ ܠܘܟ ܚܝܠܘ ܘܦܨܝܚܘܬܘ ܒܚܝܝܕܘܟ ܘموفقية. ܟܬܢܐ ܫܒܘܪܘ، ܟܬܢܐ ܡܘ ܣܘܝܕ، ܘܕܡܗܢܐ ܠܘܟ ܪܫܐ ܕܐܘ ܥܡܘ ܣܘܪܝܘ، خاصة ܒܘ ܣܘܝܕ، ܟܬܢܐ ܕܐܘ ܕܝܪܘܝܘ ܕܢܫܬܘ ܘܐܘ ܚܣܝܘ ܕܐܬܪܐ. ܐܢܐ ܟܘܫܡܥ ܠܘܟ ܐܘ ܚܣܝܘ ܕܣܘܝܕ. سيدنا. ܘܗܢܣ ܟܘ ܩܕܝܫܘ ܓܢܝܘ، ܢܘܚ ܢܦܫܘ ܡܠܦܢܘ ܐܣܡܪ ܒܝܕ ܟܘܠܗ، ܘܐܒܘܢܐ ܚܘܪܝ ܫܒܘ ܟܡܩܕܡ ܠܘܟ ܝܘ هدية. ܟܘ ܩܕܝܫܘ. ܒܪܝܟܘ ܡܕܝܢܐ ܣܡܝܠܘ. مساعدة، تفضل. نبارك لقداسة سيدنا الحبر الأعظم مار إغناطيوس زكا الأول عيواظ بطريرك أنطاكيا وسائر المشرق الكبير أوبا وكبير البلد بهذه الرسامة العظيمة التي فيها ضم أميرا إلى أمراء الكنيسة هو نيافة الحبر الجليل مار فيلكسينوس ماتياس نائب القداسين العظام. باسم أبناء أبرشية الجزيرة والفرات، كهنة وشعبا، نود أن نقدم أيقونة تذكارية لأخينا مار فيلكسينوس ماتياس نايس. ܟܘܡܪܢ ܡܘܪܢ ܡܪܝ ܐܝܓܢܛܝܘܣ ܙܟܐ ܩܕܡܘܝܐ، ܐܒܘ ܓܘܢܘܝܐ ܕܥܕܬܐ ܕܝܕܢ ܐܝ ܩܕܝܫܬܐ. ܣܗܝܘܬܐ ܕܡܪܝ ܦܝܠܟܣܝܢܘܣ ܚܘܣܢܘܝܐ، ܟܡܝܢܐ ܠܗ ܐܝ ܥܕܬܐ ܕܡܕܝܐ ܕܡܪܐ ܚܘܣܢܘܝܐ ܕܟܬܝܐ ܩܪܘܬܐ ܐܠܗ، ܘܗܝ ܙܐ ܐܕܝܘܡܐ ܥܠ ܫܡܝܐ ܕܟܬܒܐ ܐܗܐ ܚܘܣܢܘܝܐ. ܦܨܝܚܘܬܐ ܪܒܬܐ ܝܐ ܐܠܢ ܠܘ ܥܡܐ ܣܘܪܝܝܐ ܟܠܗ، ܒܠܚܨ ܠܝ ܓܡܥܝܬܢ ܕܚܐܨܪܝܢ ܐܕ ܐܠܡܢܝܐ ܗܪܟܐ، ܕܐܕܝܘܡܐ ܕܝܪܝܐ ܡܬܝܐܣ، ܕܡܬܠܗ ܠܘ ܕܪܓܢܐ ܕܝ ܚܣܝܘܬܐ ܟܬܝܐ ܙܗܝܐ. ܫܘܐ ܘܙܘܕܐ ܡܣܒܢܐ ܝܪܝܟܐ ܟܡܥܝܢܐ ܠܗ، ܐܕܝܘܡܐ ܦܨܝܚܘܬܐ ܪܒܬܐ ܝܐ ܐܠܢ. ܡܪܓ ܠܢ ܗܘܠ ܩܪܥܢ ܟܚܘܬܡܝܢܐ ܠܗ ܘܟܬܘܝܢܐ ܠܗ ܡܪܐ ܒܘ ܡܕܕܘܬܐ ܡܝܢܢ، ܘܟܛܠܒܝܢܐ ܡܢ ܡܪܢ ܝܫܘܥ ܡܫܝܚܐ، ܒܨܠܘܬܐ ܕܝ ܢܕܬܐ ܐܠܗܐ ܡܪܝܡ ܟܠܗ ܩܕܝܫ̈ܐ، ܘܕܘ ܟܘܡܪܝܬܢ ܟܬܝܐ ܐܕܝܘܡܐ موجود ܒܝܢܬܝܢܐ، ܕܐܠܗܐ ܕܘܒܐ ܠܗ ܚܝ̈ܐ ܢܓܝܪ̈ܐ ܘܚܠܡܢܐ ܛܒܐ، ܕܗܘܐ ܦܝܪܐ ܛܒܐ ܠܝ ܥܕܬܐ ܣܘܪܝܝܬܐ، ܕܐܫܡܐ ܕܡܪܢ ܝܫܘܥ ܡܫܝܚܐ ܕܡܫܒܚ بعمل ܕܝܕܗ ܐܛܒ̈ܐ. ܥܠ ܐܕܐ ܡܘܥܕܐ ܘܗܢܝܘܬܐ ܠܝ ܥܕܬܐ ܣܘܪܝܝܬܐ ܘܠܩܕܝܫܘܬܐ ܕܘ ܟܘܡܪܝܬܢ، ܕܐܕܝܘܡܐ ܡܣܪܚ ܠܗ ܠܢ ܕܝܪܝܐ ܡܬܝܐܣ ܚܣܝܐ، ܘܕܐܕܝܘܡܐ ܟܡ ܝܩܝܢܐ ܠܗ. ܗܘܬ ܡܒܪܝܟܐ ܠܝ ܥܕܬܐ ܣܘܪܝܝܬܐ ܘܐܒܐ ܠܟܠܢ. سيدنا ܡܪܐ ܚܘܣܢܘܝܐ. ܥܠܡ ܘܐܕܡ ܠܥܠܡ ܥܠܡܝܢ ܐܡܝܢ. ܟܠ ܡܢ ܕܥܒܕܝ ܒܨܠܝܒܘܣ، ܡܛܘܡܢ ܩܠܘܣ ܟܘܪܝܐ ܐܠܝܣܘܢ. ܘܕܡܘ ܠܘ ܐܘܪܫܠܡ ܡܚܬܐ ܕܐܠܗܐ. ܗܠܠܘܝܐ. ܘܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ. ܗܠܠܘܝܐ. ܘܐܫܬܐ ܠܢ ܡܘܢܐ ܘܚܝܠܐ ܡܢ ܣܘܦܐ ܕܐܪܥܐ ܥܡܠܘܟ ܣܓܕܝ. ܡܕܒܚܐ ܒܕܘܝܕ ܥܠ ܪܫ ܓܘܓܘܠܬܐ ܘܥܠܝ ܨܠܒܘܝ ܠܒܪܐ ܕܐܠܗܐ. ܥܨܪܘ ܝܗܘܕܝ̈ܐ ܒܪܘܡܚܐ ܡܢ ܚܡܪܐ ܠܛܥܝܡ. ܩܒܠܬܐ ܥܐܕܐ ܕܩܘܕܫܐ، ܩܪܒܬܐ ܠܡܕܒܚܐ. ܗܠܠܘܝܐ. ܡܬܒܣܡܐ. ܥܛܦ ܩܫܝܫܐ ܝܘܚܢܢ، ܨܠܝܒܐ ܩܕܝܫܐ ܒܫܡܐ ܕܐܒܐ. ܐܡܝܢ. ܩܕܝܫܐ. ܐܡܝܢ. ܠܥܠܡ ܥܠܡܝܢ. ܩܕܝܫܬܐ ܫܘܝܐ ܕܒܘܣܝܐ، ܩܕܝܫܬܐ ܕܐܠܗܐ. ܘܐܝܩܪܐ ܐܕܪܪ ܡܪܡܐ ܕܬܠܝܬܐ ܝܘܕܐ ܩܕܝܫܬܐ ܫܘܝܐ ܕܒܘܣܝܐ، ܘܠܫܝܢܐ ܒܠܝܢܐ ܕܥܕܬܐ ܩܕܝܫܬܐ ܕܐܠܗܐ. خليني أسحب لك صورة بس مع سيدنا. جابي. وحدة تانية أبونا. واحدة تانية، يلا، واحدة تانية، يلا. سيدنا، ܐܝ ܡܥܠܝܘܬܘ، ܘܚܒܝܒܝܕܢ ܘܪܘܚܡܝܕܢ ܘܐܘܥܕܐ ܘܚܣܝܝܕܢ ܘܚܒܝܒܐ، ܡܪ ܦܝܠܝܦܣܝܢܘܣ ܡܬܝܐܣ ܢܐܝܫ، ܪܡ ܐܝܩܪ، ܐܝ ܥܠܝܡܘܬܐ ܕܬܪܬܝ ܡܪܥܝܘܬܐ ܕܘ ܣܘܝܕ، ܟܩܥܝ ܐܘܥܕܐ ܪܚܡܐ ܕܡܩܕܡܝ ܕܘ ܫܢܐ، ܕܐܝ ܡܥܠܝܘܬܐ ܕسيدنا ܡܪ ܦܝܠܝܦܣܝܢܘܣ ܡܬܝܐܣ ܢܐܝܫ، بمناسبة ܕܐܝ ܥܠܝܡܘܬܐ ܕܬܪܬܝ ܡܪܥܝܘܬܐ ܕܘ ܣܘܝܕ. ܡܥܠܝܐ ܟܝܟܐ ܣܝܕܐ ܒܚܝܠܐ. ܐܒܗ̈ܬܐ ܚܣܝܐ ܨܠܝܐ، ܟܗܢ̈ܐ ܡܝܩܪ̈ܐ ܘܥܡܐ ܡܗܝܡܢܐ. ܪܚܝܡܐ ܐܒܘܢ ܥܠܝܐ ܡܪ ܦܝܠܝܟܣܝܢܘܣ ܡܬܝܐܣ ܢܐܝܫ ܪܡ ܢܨܚܢܐ. ܐܚܢܐ ܡܬܪܬܝ ܡܥܪܝܬܐ ܩܢܛܪܘܢܐ ܕܝ ܥܠܝܡܘܬܐ ܕܘ ܣܘܝܕ، ܣܘܟܘ، ܓܠܒܐ ܦܨܝܚܘܝܢܐ ܗܘܝܠܢ ܐܘ ܟܘܠܢܐ ܘܓܕܢܐ ܡܫܬܪܟܝܢܐ ܒܘ ܝܘܡܢܐ ܕܘ ܚܓܐ ܪܘܚܢܝܐ ܕܐܒܘܢܐ سيدنا ܡܪ ܦܝܠܝܟܣܝܢܘܣ ܡܬܝܐܣ ܢܐܝܫ، ܕܐܣܩ ܠܘ ܕܪܓܐ ܕܪܫ ܟܗܢ̈ܐ. ܡܝܢܐ ܩܐ ܕܕܥܝܢܐ ܠܘܟ ܘܕܕܥܬܠܢ، ܗܘܬܠܢ ܡܫܒܪܢܐ ܘܡܫܓܥܢܐ، ܘܕܡܚܘܝܠܘܟܠܢ ܫܟܠ ܡܟܝܟܘܬܐ ܪܒܬܐ، ܣܝܒܪܢܘܬܐ ܪܘܚܬܐ. ܟܡܩܕܡܝܢܐ ܬܘܕܝܘܬܐ ܠܐܠܗܐ، ܡܚܘܝܠܠܢ ܘܕܕܥܝܢܐ ܠܘܟ، ܢܛܪܝܢܐ ܐܝ ܪܚܡܘܬܝܕܘ ܐܝ ܐܒܗܝܬܐ، ܕܡܕܘܡܐ ܒܕܥܬܝܕ ܥܡܝܢܐ ܘܕܚܣܝܐ. ܘܗܬ ܣܪܬܐ ܘܡܚܣܝܬܐ ܫܘܒܗܪܐ ܗܬ ܕܝ ܥܠܝܡܘܬܐ ܕܝ ܥܕܬܐ ܣܘܪܝܝܬܐ. ܛܠܒܝܢܐ ܡܢ ܐܠܗܐ ܒܘ ܕܪܓܐ ܡܩܕܫܢܐ ܕܗܝܘ ܐܕܝܘܡܐ، ܡܢ ܐܠܗܐ ܐܠܘܟ ܕܗܒܠܘܟ ܚܝ̈ܐ ܒܣܝܡ̈ܐ، ܘܚܘܠܡܢܐ ܓܡܝܪܐ، ܘܫܘܫܘܬܐ ܒܕܥܬܝܕ. ܘܗܡ ܥܘܕܐ ܐܬ ܬܗܢܝܘܬܝܕܢ ܐܠ ܒܢܘܬܐ، ܒܚܪܬܐ ܟܡܩܕܡܝܢܐ ܩܘܕܫܬܝܕܢ ܟܘܬ تذكار ܢܥܝܡܐ. ܒܪܟ ܡܪܝ سيدنا. ܐܝ ܥܕܬܢ ܕܪܘܐ، ܘܗܘܟܐ ܐܕܝܘܡܐ ܒܡܐ ܠܝܕܐ ܗܠ ܒܣܝܡ̈ܐ، ܟܠܝܢܐ ܡܬܒܣܡܠܢ ܘܛܥܡܠܢ. ܕܡܝܢܐ ܒܪܝܟܐ ܐܠܟܘ، ܒܪܝܟܐ ܐܠܢ، ܒܪܝܟܐ ܠܥܕܬܐ ܣܘܪܝܝܬܐ ܟܠܗ. ܐܘ ܚܠܡܢܐ ܠܐ ܦܐܫ ܚܠܡܐ، ܐܘ ܚܠܡܐ ܗܘܝ ܫܪܪܐ. ܕܡܝܢܐ ܒܪܝܟܐ ܠسيدنا ܢܩܚܪܝܬܐ، ܕܡܝܢܐ ܒܪܝܟܐ ܐܠܝܢܐ ܠܫܢܐ ܕܝ ܡܪܥܝܬܐ، ܒܠܓܝܟܐ ܘܦܪܢܣܐ، ܐܢܐ ܘܪܫܐ ܕܝ ܡܪܥܝܬܐ ܕܐܬܝܢܐ، ܐܥܡܝ ܐܒܘܢܐ ܝܥܩܘܒ، ܐܒܘܢܐ ܝܘܚܢܢ ܗܒܝܒ، ܒܫܡܐ ܕܢܝܐܝܠ ܘܝܘܠܘܦܐ، ܒܫܡܐ ܕܟܗܢ̈ܐ ܕܝ ܡܪܥܝܬܐ ܟܠܗ ܟܡܝܢܐ ܐܠܦܐ ܡܒܪܝܟܐ ܠسيدنا ܡܬܝܐܣ، ܡܪܝ ܦܝܠܝܦܣܝܢܘܣ، ܥܘܡܪܗ ܝܪܝܟܐ ܒܚܠܡܢܐ ܛܒܐ، ܠܫܢܐ ܙܥܘܪܐ ܐܚܢܢ ܩܕܡܠܢ ܟܕܡܝܢܐ ܡܢܝܗ ܗܝ ܟܘܕܥܠܗ، ܒܬܪ ܕܘܕܥܠܗ ܒܠܟܐ ܫܠܚܬܠܗ، ܩܪܝܢܐ ܠܗ surprise. ܐܠܦܐ ܡܒܪܝܟܐ. ܟܡܩܕܡܝܢܐ ܠܟ ܐܕܝܘܡ ܬܗܢܝܘܬܐ ܒܘ ܦܝܪܐ ܛܒܐ، ܒܘ ܦܝܪܐ ܟܫܝܪܐ ܕܡܩܕܡܟܘ ܠܝ ܥܕܬܐ ܣܘܪܝܝܬܐ. ܟܒܚ ܡܚܟܬ ܠܢ ܐܫܡܐ ܥܠ ܐܘ شعور ܕܟ، ܥܠ ܪܓܫܐ ܕܟ ܒܘ ܝܘܡܢܐ. ܬܘܕܝ ܓܠܒܐ ܠܫܢܟ، ܕܝܗܒܠܟ ܠܢ ܐܘ ܘܟܬܢܐ ܕܡܫܓܠܝܢܐ، ܐܘ ܝܘܡܐ ܕܦܨܝܚܘܬܐ ܓܠܒܐ ܝܘ، ܘܡܡܢܘܢ ܡܢ سيدنا ܘܦܛܪܝܪܟܐ ܓܠܒܐ، ܘܡܢܝ ܕܘ ܥܡܝܕܢ ܕܐܬܢܐ ܕܝܦܐ ܓܠܒܐ ܗܘܝܢܐ ܡܡܢܘܢ، ܘܓܠܒܐ ܝܘܡܐ ܦܨܝܚܘܬܐ ܝܘ، ܘܡܚܣܝܐ ܟܠܗ ܡܡܢܘܢ، ܘܬܘܕܝ ܡܢܝ ܕܐܬܢ ܕܦܟܣܬ ܕܟܠ ܡܕܐ، ܘܬܘܕܝ ܠܫܢܝ ܚܘܣܬܢܐ. ܐܚܢܢ ܙܐ ܟܡܩܕܡܝܢܐ ܠܟܘ ܬܘܕܝܘܬܐ ܥܠ ܐܝ ܙܡܝܢܘܬܐ ܕܣܡܟܘ ܠܘ ܥܡܢܐ ܟܠܗ. ܠܐ ܡܕܐ، أهلا وسهلا ܒܟܠܗ ܘܬܘܕܝ ܠܫܢܝ ܚܘܣܬܢܐ. ܢܘܢܐܝܠ ܡܣܘ، ܘܚܘܠܘ ܕسيدنا ܡܬܝܐܣ. ܡܐܝܢܐ ܐܬܪܐ ܐܬܬ؟ ܡܢ ܡܕܝܬ، ܬܘܪܟܝܐ، ܡܢ ܡܕܝܬ. ܐܬܬ ܚܕܪܬ ܐܝ ܡܣܪܚܘܢܘܬܐ، ܦܨܝܚܘܝܐ ܗܕ ܒܘ ܝܘܡܢܐ؟ ܦܨܝܚܘܝܐ ܓܠܒܐ، ܓܠܒܐ ܦܨܝܚܘܝܐ ܥܠ ܐܝ ܪܣܡܐ ܕسيدنا ܡܬܝܐܣ. ܡܢ ܟܪܚܡܬ ܐܡܬ ܠܗ ܠسيدنا ܡܬܝܐܣ؟ ܐܠܗܐ ܒܠܗ ܐܝ قوة ܘܐܝ صحة ܘܚܘܕܡ ܥܡܗ بخير وسلامة. ܘܐܠܗܐ ܟܡܠ ܥܡ سيدنا ܘܦܛܪܝܪܟܐ، ܐܠܗܐ ܒܠܗ ܐܚܝ ܘܐܝ قوة ܘܓܠܒܐ ܡܡܢܘܢ ܡܕܝܪܘܝ ܕܚܕܡܗ ܓܠܒܐ ܘܡܕܝܪܘܬܐ ܕܡܚܕܡܗ ܕܡܟܡܠ ܠܗ ܡܣܪܚܬܐ ܟܠܗ. ܡܡܢܘܢ ܡܢܝܟܘ ܓܠܒܐ. ܐܬܝܢܐ ܠܝ ܡܣܪܚܘܢܘܬܐ ܕܐܒܘܢܐ ܡܥܠܝܐ، لأن ܗܡ ܚܒܪ̈ܢܐ ܝܢܐ، ܗܡ ܘܒܪܐ ܕܚܠܬܝ ܝܘ. نعم. ܫܝܢܐ ܒܫܠܡܐ ܐܒܘܟ. ܡܢ ܟܪܚܡܬ ܐܡܬ ܠܡܪܝ ܦܝܠܝܟܣܝܢܘܣ ܡܬܝ ܢܐܝܫ ܒܘ ܝܘܡܐ ܕܝ ܡܣܪܚܘܢܘܬܐ ܕܝܕܗ؟ ܟܘܕܝܬ، ܗܘ ܒܫܪܪܐ ܕܡܢܐ ܚܒܪܐ ܟܪܝܐ، ܙܗܝܐ، ܣܩܝܠܐ، ܩܪܝܐ، ܝܕܥܬܢܐ. ذاتاً ܠܐ ܒܗܘܐ ܐܝ ܩܕܝܫܘܬܐ ܕܝܕܗ ܐܘ ܦܛܪܝܪܟܐ ܗܘܠܐ ܠܗ ܐܘ ܫܡܢܐ ܡܪܝ ܦܝܠܘܟܣܝܢܘܣ. ܡܘܚܐ ܟܡܫܬܦܪܝܢܐ ܐܒܗ، ܘܟܘܕܥܢܐ ܓܕ ܡܘܦܩ ܓܠܒܐ، ܓܕ ܚܘܕܡ ܠܝ ܥܕܬܐ، ܐܝܕܐ ܒܟܠܝܪܝܟܝܐ، ܐܝܕܐ ܐܟ ܡܥܕܪܢܐ ܕسيدنا ܐܘ ܦܛܪܝܪܟܐ. ܗܘܝ ܠܝ ܢܩܬ ܐܥܡܗ ܕܝܠܢܘܝܬ اشتغاليات، ܘܟܘܕܥܢܐ ܡܘ ܝܘܡܐ ܩܡܘܝܐ، تقريباً ܐܢ ܬܪܬܝ ܫܢ̈ܐ ܕܓܡܘܬܐ ܠܘ ܕܪܓܢܐ، ܘܦܨܝܚܘܬܐ ܓܠܒܐ ܕܓܦܘܝܫ ܒܦܛܪܝܪܟܘܬܐ. ܕܗܘܐ ܡܥܕܪܢܐ ܠܘ ܦܛܪܝܪܟܐ، لأن ܐܘ ܦܛܪܝܪܟܐ ܟܡܐ ܨܦܚ ܐܒܗ ܟܪܚܡ ܠܗ، ܘܗܘ ܟܪܚܡ ܦܛܪܝܪܟܐ. ܦܛܪܝܪܟܐ ܟܪܚܡ ܠܗ ܟܕ ܐܝ ܕܪܒܐ ܡܫܝܚܐ ܡܝܩܪ ܠܗ ܘܪܚܡ ܠܗ ܝܘܚܢܢ ܡܥܡܕܢܐ. ܗܘܟܐ ܣܬܐ ܐܘ ܦܛܪܝܪܟܐ ܟܪܚܡ ܠܗ، ܘܬܘܟ ܕܗܘܐ ܗܘܟܐ ܕܦܘܝܫ ܙܒܢܐ ܗܫ، ܗܘܠ ܐܠܗܐ ܕܩܘܪܐ ܠܗ ܠܓܝܪ ܡܪܥܝܬܐ ܕܦܘܝܫ ܣܝܕܗ. ܐܢܐ ܚܘܪܝ ܫܒܘ ܠܚܘܪܝ، ܘܟܘܗܢܐ ܕܝ ܥܕܬܐ ܕܡܪܝ ܦܛܪܘܣ ܡܪܝ ܦܘܠܘܣ ܒܢܘܪܫܒܘܪܝ ܒܘ ܣܘܝܕ. ܐܬܬ ܕܚܕܪܬ ܗܪܟܐ ܐܝ ܡܣܪܚܘܢܘܬܐ؟ ܐܬܝܢܐ ܕܚܕܪܢ ܐܝ ܡܣܪܚܘܢܘܬܐ. ܡܢܝ ܐܪ ܪܓܫܐ ܕܟ ܒܘ ܝܘܡܢܐ؟ طبعاً ܓܠܒܐ ܦܨܝܚܘܝܐ ܝܢܐ، لأن ܐܘ ܝܘܠܘܦܝܕܝ ܗܘܐ، ܕܐܢܐ ܡܘܠܦ ܠܝ ܒܩܡܝܬܐ ܐܘ ܠܫܢܐ ܣܘܪܝܝܐ ܘܛܟܣܐ ܕܝ ܥܕܬܐ، ܗܫ ܗܘܐ ܢܥܝܡܐ ܠܡܕܐ ܕܐܪܒܥ ܚܡܫ ܫܢ̈ܐ تقريباً. ܘܓܠܒܐ ܦܨܝܚܘܝܐ ܝܢܐ، لأن ܟܫܘܐ ܠܘ ܡܝܕܢܐ ܥܠ ܕܟܬ ܗܘܐ ܝܘܠܘܦܐ ܟܫܝܪܐ ܘܡܟܝܟܐ ܘܡܗܝܡܢܐ، ܦܓܠܒܐ ܦܨܝܚܘܝܐ ܝܢܐ ܐܒܗ. ܐܬܬ ܕܚܕܪܬ ܐܝ ܡܣܪܚܘܢܘܬܐ ܗܪܟܐ ܒܣܘܪܝܐ ܒܘܫܐ؟ ܗܘܟܐ ܝܘ. ܐܢܐ ܘسيدنا ܡܪܝ ܦܝܠܝܟܣܝܢܘܣ ܡܬܝܐܣ ܢܐܝܫ ܩܝܡܝܢܐ ܥܡ ܚܕܕܐ. ܚܒܪ̈ܢܐ ܕܝ ܡܢ ܥܡܘܬܐ ܝܢܐ ܥܡ ܚܕܕܐ ܩܝܡܝܢܐ. ܘܗܘ طبيب ܡܙܒܢܐ ܛܪܐ ܠܗ ܡܘ ܣܘܝܕ، ܒܣ ܐܝ ܚܘܒܐ ܗܫ ܒܝܢܬܢܐ ܝܢܐ. ܡܢܝ ܐܪ ܪܓܫܐ ܕܟ ܒܘ ܝܘܡܢܐ؟ ܝܘܡܐ ܓܠܒܐ ܡܦܨܚܢܐ ܝܘ، ܝܘܡܐ ܡܩܕܫܐ ܡܒܪܟܐ، ܘܓܠܒܐ ܦܨܝܚܘܝܐ ܝܢܐ ܘܚܒܪܝܕܢ ܕܗܘܝ سيدنا، ܕܗܘܝ ܚܣܝܐ، ܘܒܣܒܣ ܕܟܬܝܘ سيدنا ܓܠܒܐ ܡܟܝܟܐ، ܟܡܬܝܩܢܐ ܓܕ ܗܘܐ ܒܗܪܐ ܠܝ ܥܕܬܐ ܣܘܪܝܝܬܐ. سيدنا ܚܣܝܘ ܡܬܝܐܣ ܢܐܝܫ ܘܒܪܐ ܕܚܘܠܝ. ܐܬܬ ܕܚܕܪܬ ܐܝ ܡܣܪܚܘܢܘܬܐ ܗܪܟܐ، ܟܒܘܟ ܡܘܕܥܬ ܠܢ ܐܫܡܐ ܥܠ ܐܝ ܦܨܝܚܘܬܐ ܕܘܟ ܒܘ ܝܘܡܢܐ؟ ܓܠܒܐ ܦܨܝܚܘܝܐ ܝܢܐ، ܫܩܨ ܟܫܝܪܐ ܟܘܬ ܐܒܘܢܐ سيدنا ܚܣܝܘ ܡܬܝܐܣ ܕܗܘܝ، ܘܟܘܫܘܒܐ ܕܗܘܐ ܟܠܗ ܙܡܠܢ ܫܚܨܐ ܛܒܚܐ، ܙܝܕ ܠܗ ܚܣܝܘ ܚܬܘ ܠܘ ܟܪܡܘ ܕܡܫܝܚܘ. ܓܠܒܐ ܗܘܝܢܐ ممنون، ܦܨܝܚܘ ܝܢܐ ܕܚܕܝܪܝܢܐ ܗܪܟܐ ܒܪܣܡܐ ܕܐܕܝܘܡܐ. ܡܝ ܩܡܫܠܘ ܗܬܘ؟ ܐܚܢܐ ܐܬܝܢܐ ܡܝ ܩܡܫܠܘ، ܕܪܒܘ ܬܠܓܘ ܘܣܬܐ، بس ܠܓܢܒܘܢܐ ܡܬܝܐܣ ܕܘܝܢܐ ܘܪܚܩ ܡܝ ܩܡܫܠܘ ܣܟ ܕܐܬܝܢܐ ܘܚܕܪܝܢܐ ܡܣܪ. ܐܝܟܘ ܟܕܥܘܬܠܗ؟ ܐܚܢܐ ܒمركز تربية دينية ܒܝ ܩܡܫܠܘ، ܣܡܠܢ دورات لاهوت ܗܪܟܐ، ܘܗܝ مرشد روحي ܐܠܝܢܐ ܗܘܐ، ܘܡܠܦܘܢܐ ܗܘܐ ܐܠܝܢܐ، فܐܚܢܐ ܓܠܒܐ ܟܡܦܬܚܪܝܢܐ ܒܨܕܩܝܕܗ، ܘواجب علينا إنه ܕܐܬܝܢܐ ܒܫܡܝܢܐ ܘܒܫܡܐ ܕܝ بيت ܬܪܒܝܬܘ ܣܬܐ ܒܝ ܩܡܫܠܘ إنه ܚܕܪܝܢܐ ܪܣܡܝܕܗ. أجينا من القامشلي تا نحضر رسامة سيدنا ماتياس، هذا الراهب المبارك. بصراحة تنال بركته كمان. ܡܢ ܡܡܠܘ ܟܒܥܬ ܐܡܬܠܗ ܒܡܢܣܒܬܐ؟ ܐܢܐ أول ܡܕܐ ܟܕܘܡܪܢ إنه ܦܨܝܚܘ ܝܢܐ ܓܠܒܐ ܕܐܬܝܢܐ ܕܡܕܠܢ ܐܝ ܒܘܪܟܬܝܕܗ ܘܕܚܕܝܪܝܢܐ ܡܣܪܚܘܢܬܝܕܗ. وإن شاء الله، يعني، ܐܘܒܐ ܠܝ ܥܕܬܘ ܣܪܝܬܘ أكتر ܡܘ ܡܕܐ ܕܟܬܝܘ مطلوب ܡܢܗ. ܗܝ ܓܠܒܐ ܕܝܪܘܝܘ ܟܫܝܪܘ، ܟܒܥܝܢܐ ܗܘܐ ܚܣܝܘ ܟܫܝܪܘ ܣܬܐ، ܘܗܝ ܓܠܒܐ فخر ܠܝ ܥܕܬܘ ܣܪܝܬܘ ܕܗܘܐ ܠܢ ܚܣܝܐ ܗܘܟܐ. ܚܣܝܕܢ ܟܠܗ ܟܬܒܝ، بس بالإضافة ܕܗܘܐ ܥܡܝܗ سيدنا ܡܬܝܐܣ، ܟܡܦܩܝ ܫܘܓܠܘ ܓܠܒܐ ܛܒ ܠܝ ܣܪܝܘܬܘ. ܐܢܐ ܚܫܝܕܢ ܐܕܝܘܡܐ ܓܠܒܐ ܓܠܒܐ ܪܒܐ ܝܢܐ ܒܚܝܕܝ، ܡܬܦܟܢܐ ܒܠܟܐ ܝܘܡܐ ܚܕ ܐܕܝܘܡܐ ܠܘ ܡܦܬ ܠܝ ܒܦܨܝܚܘܬܘ. ܡܝ ܦܨܝܚܘܬܝܕܝ ܡܪܦܝܠܢ ܕܡܥ̈ܐ ܣܬܐ، ܘܟܛܠܒܝܢܐ ܠܗ ܚܘܠܡܢܘ ܓܡܝܪܘ، ܘܚܝ̈ܐ ܝܪ̈ܝܟܐ، ܝܘܡ̈ܐ ܒܣܝܡ̈ܐ، ܐܕܝܘܡܐ ܠܝ ܥܕܬܘ ܣܪܝܬܘ ܡܟܣܒܠܗ ܐܒܘ ܪܘܚܢܘܝܐ ܪܫ ܟܗܢܐ، ܟܛܠܒܝܢܐ ܠܗ ܟܘܫܘܪܘ ܒܚܝܕܗ ܕܟܬܝܘ ܚܣܝܘ ܥܠܝܡܘ ܘܓܠܒܐ ܟܡܠܦܥ ܠܝ ܥܕܬܘ ܣܪܝܬܘ. ܡܢ ܟܒܥܬ ܐܡܬܠܗ ܒܡܣܪܚܘܢܘܬܐ؟ ܠܘ ܚܣܝܘ ܚܬܘ، ܟܛܠܒܢܐ ܬܗܢܝܘܬܘ، ܥܘܡܪܘ ܝܪܝܟܘ، ܚܘܠܡܢܘ ܛܒܘ، ܕܢܦܫܘ ܬܦܓܪܘ، ܘܕܗܝ ܬܦܘܫ مخلص ܠܝ ܥܕܬܘ ܣܪܝܬܘ، ܘܕܡܫܝܚܘ ܗܘܐ ممنون ܡܘ ܩܝܘܡܝܬܘ ܥܒܝܕܗ، ܚܠܘܥܕܘ ܐܘ ܥܡܘ ܟܠܗ ܕܟܬܝܘ ممنون ܡܝܢܗ، ܡܐ ܟܝܟܘ ܝܘ، ܪܐ ܟܝܟܘ ܝܘ، ܬܡ ܡܘ ܡܕܐ ܕܡܫܝܚܘ ܟܘܒܥ، ܕܡܘܥܕܘ ܠܐ ܚܠܦܣ ܠܝ ܬܦܘܫ ܦܝܪܘ ܛܒܘ، ܘܕܡܘܬܐ ܥܡܘ ܓܠܒܐ ܠܘ ܕܪܒܘ ܕܡܫܝܚܘ، بواسطة ܕܝ ܡܟܝܟܘܬܝܕܗ. ܟܛܠܒܝܢܐ ܡܐ ܡܘܪܢ ܝܫܘܥ ܡܫܝܚܘ، ܐܝ ܡܘܗܒܬܬܐ ܦܝܫܘ ܥܡܗ، ܘܠܘ ܡܩܚܪ، ܘܠܘ ܡܥܓܙ، ܘܬܢܣܝܘܢܝܕܗ ܕܠܘ ܥܘܠܐ. ܘܐܚܢܐ ܣܬܐ ܟܛܠܒܝܢܐ ܠܘܟ ܛܢܘܢܘܬܘ ܒܬܫܡܫܬܝܕܘܟ ܕܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ. ܒܪܟ ܡܘܪ سيدنا. ܐܠܗܐ ܡܒܪܟ ܒܣܝܕܐ. ܐܕܝܘܡܐ ܐܚܢܐ ܓܠܒܐ ܦܨܝܚܘ ܝܢܐ ܕܐܘ ܕܝܪܘܝܘ ܡܬܝܐܣ ܢܐܫ ܥܠܝ ܠܝ ܕܪܓܘ ܕܝ ܚܣܝܘܬܘ. سيدنا، ܐܝ ܕܪܒܘܝܘ ܐܝ ܚܙܝܬܝܕܘܟ ܠܘ ܥܡܢܘ ܕܟܬܢܐ ܡܟܢܫܐ ܗܪܟܐ، ܕܐܬܢ ܡܐ ܐܬܪ̈ܘܬܘ ܡܫܚܠܦܐ ܠܝ ܡܣܪܚܘܢܘܬܝܕܘܟ ܘܡܢ ܐܪܚܫܝܕܘܟ ܒܘ ܝܘܡܢܘ؟ ܒܫܪܐ ܓܠܒܐ ܦܨܝܚܘ ܝܢܐ ܠܝܒܝ ܕܓܠܝܢܘ ܐܪܚܫܐ ܕܟܝܬܐ ܠܘ ܓܠܡܢܝ، ܐܠܐ ܠܐ ܟܒܥܢܐ ܒܣ ܐܘ ܚܙܘܢܐ ܕܟܚܙܝܢܐ ܠܗ ܩܡܘܬܝ ܗܘܐ ܠܡܕܐ ܕܟܡܐ ܚܫܒ̈ܐ ܐܘ ܕܝܪ̈ܚܐ. ܟܡܬܡܢܝܢܐ ܐܕܐ ܒܒܕܐܝܐ ܕܝ ܚܣܝܘܬܝܕܝ، ܕܡܚܬܢܐ دايما ܐܠܗܐ ܩܡܘܬܝ، ܘܗܘ ܗܘܐ ܐܘ ܢܝܫܝܕܝ. سيدنا، ܐܝ ܕܪܒܘ ܟܝܒܘܟ ܡܕܒܪܬ ܐܝ ܬܫܡܫܬܝܕܘܟ ܒܝ ܕܝܪܘ ܕܡܪ ܐܦܪܝܡ ܣܘܪܝܝܘ ܒܣܘܪܝܐ؟ ܒܫܪܐ ܡܘ ܝܘܡܐ ܩܡܝܐ ܕܐܬܝܢܐ ܚܕ ܝܠܘܦܐ ܒܬܪ ܡܠܦܢܐ ܒܬܪ ܕܝܪܝܐ، دايما ܒܝ ܒܘܪܟܬܐ ܕܡܪܢ ܦܛܪܝܪܟܐ ܘܒܝ ܡܫܒܠܢܘܬܝܕܗ ܟܡܕܒܪܢܐ ܠܗ. ܘܟܡܬܝܩܢܐ ܐܕܐ ܣܬܢܐ ܒܘ ܫܟܠܢܐ ܟܡܕܘܡܢܐ ܘܒܘ ܥܫܢܐ ܕܡܪܢ ܝܫܘܥ ܡܫܝܚܐ. ܒܘ ܦܠܥܘ ܕܐܕܝܘܡܐ ܒܡܢܣܒܬ ܕܐܕܝܘܡܐ ܕܣܠܝܩܬ ܠܘ ܕܪܓܘ ܕܝ ܚܣܝܘܬܘ، ܟܝܬ ܓܠܒܐ ܡܐ ܝܠܘܦ̈ܐ، ܡܐ ܕܝܪ̈ܘܝܐ، ܡܐ ܒܢܝ̈ܘ ܕܝ ܥܕܬܘ ܣܘܪܝܝܬܘ، ܡܐ ܥܠܝܡܝܕܐ، ܟܢܛܪܝ ܡܠܬܘ ܪܘܚܢܝܬܘ ܡܢܘܟ، ܡܐ ܟܪܚܡܬ ܐܡܬ؟ ܒܫܪܐ، ܐܝ ܡܠܬܐ ܪܘܚܢܝܬܐ ܠܐ ܒܣ ܠܢܐ، ܐܠܐ ܠܟܠܝܢܐ، دايما ܕܡܚܬܝܢܐ ܡܪܢ ܝܫܘܥ ܡܫܝܚܐ ܩܡ ܥܝܢܬܝܢܐ، ܘܒܦܩܕܢܝܕܗ، ܘܒܥܩܒܬܝܕܗ، ܒܕܘܣܝܢܐ ܕܡܗܠܟܝܢܐ، ܘܐܝܢܐ ܩܝܐ ܟܡܬܝܩܢܐ ܕܐܠܗܐ ܓܪܘܕܐ ܥܠ ܟܠܝܢܐ. ܒܫܡܐ ܕܣܘܪܝܝܘ ܣܬܘ ܘܕܘ ܥܡܘ ܣܘܪܝܝܘ ܟܠܗ ܟܛܠܒܝܢܐ ܠܘܟ ܛܢܘܢܘܬܘ، ܘܟܛܠܒܝܢܐ ܠܘܟ ܡܥܠܝܘܬܘ، ܒܝ ܡܫܡܫܢܘܬܘ ܕܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ. ܬܘܕܝ ܓܠܒܐ، ܓܠܒܐ ܦܨܝܚܘ ܝܢܐ ܕܐܬܝܬܘ ܘܕܡܨܘܪܟܘ ܐܝ ܪܣܡܝܕܝ ܐܝ ܒܪܝܟܬܐ. ܘܐܠܗܐ ܡܢܓܚܟܘ ܘܗܘܐ ܥܡܝܟܘ دايما. ܬܘܕܝ ܓܠܒܐ. ܬܘܕܝ ܐܠܘܟ، ܒܪܟ ܡܘܪ.